ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܟ ܐܝܟ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟ ܕܐܘܦ ܚܢܢ ܫܒܩܢ ܚܝܒܝܢ. ܘܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܐܕܝܘܡ ܪܒܐ ܒܚܕܝܐ ܝܘܢ ܩܕ ܥܡܢ ܝܠܗ ܐܚܘܢܝ ܡܩܠܫܐ، ܩܫܐ ܣܪܓܘܢ، ܩܫܐ ܚܕܬܐ ܕܡܪܥܝܬܐ ܕܡܪܝ ܦܛܪܘܣ ܫܠܝܚܐ. ܪܒܝ ܩܫܐ، ܪܒܐ ܒܫܝܢܐ ܘܪܒܐ ܒܚܕܝܐ ܝܘܚ ܕܐܕܝܘܡ ܡܢܢ ܝܘܬ ܓܘ ܕܐܗܐ ܟܠܣ ܝܘܠܦܢܐ ܡܫܝܚܝܐ. ܪܒܐ ܒܫܝܢܐ. ܕܚܙܝܡܘܢ ܐܕܝܘܡ ܕܘܙܘܬܐ ܐܢܐ ܚܫܝܒܐ ܝܘܢ ܩܕ ܐܝܐ ܒܬ ܗܘܝܐ ܗܘܐ ܥܕܬܐ ܐܚܪܝܬܐ. ܪܒܝ ܩܫܐ ܒܬ ܗܘܐ. ܐܝܢܐ ܐܝܟ ܕܡܒܝܘܢܐ ܝܠܗ ܒܚܫܒܢ ܚܕ ܬܪܝ ܬܠܬܐ ܓܗ̈ܐ ܐܚܪ̈ܢܐ ܒܬ ܗܘܝ ܡܢܗ. ܠܐ، ܙܘܕܐ ܡܢ ܬܪܝ ܬܠܬܐ ܓܗ̈ܐ. ܬܪܝ ܬܠܬܐ ܝܪ̈ܚܐ. ܡܢܬܘ ܚܨܝ ܦܪܕܒܢ. ܐܝܢܐ ܐܕܝܘܡ ܐܢܐ ܒܥܝܠܝ ܩܕ ܡܕܥܢ ܩܐ ܟܠܘܟܘܢ ܐܚܬܘܢ ܕܠܐܟܐ. ܐܢܐ ܬܐ ܪܒܐ ܒܣܝܡܐ ܒܣܡܐ ܓܢܘܟܘܢ، ܐܢܐ 8 ܫܢ̈ܐ ܐܢܐ ܕܠܐܟܐ ܝܘܢ. ܟܠ ܫܒܬܐ ܐܚܢܢ ܚܕ ܝܘܡܐ ܐܝܬܠܢ ܗܘܝܐ ܝܘܠܦܢܐ ܡܫܝܚܝܐ. ܐܕܝܘܡ ܝܘܠܦܢܐ ܡܫܝܚܝܐ ܕܝܢ، ܐܗܐ ܕܪܣ ܐܕܝܘܡ ܒܬ ܗܘܝܐ ܦܪܝܫܬܐ ܡܢ ܟܠܗ ܕܪ̈ܣܬܐ ܕܗܠܐ ܫܩܝܠܐ ܝܘܚ. ܩܡܘ؟ ܐܕܝܘܡ ܒܥܝܢ ܩܕ ܟܠܘܟܘܢ ܐܚܬܘܢ ܕܠܐܟܐ ܝܬܘܢ، ܘܐܢܝ ܕܝܠܗ ܒܫܡܥܝܢ ܐܕܝܘܡ، ܐܕܝܐ ܝܕܥ ܠܝ ܩܕ ܡܝܩܪܐ ܒܫܩܠܐ ܝܠܗ ܘܐܗܐ ܗܡܙܡܬܢ ܝܠܗ ܬܘܝܐ ܚܕܟܐ ܦܝܫܐ ܚܙܝܬܐ ܪܒܐ ܕܘܟܢ̈ܐ. ܗܝܓܗ ܒܥܝܢ ܐܢܝ ܕܫܡܥܝ ܠܗ ܘܐܚܬܘܢ ܕܝܬܘܢ ܠܐܟܐ، ܩܕ ܝܕܥܝܬܘܢ ܫܪܪܐ ܕܗܝܡܢܘܬܐ ܕܝܢ، ܩܕ ܟܠܢ ܝܕܥܚ ܠܗ، ܗܝ ܥܕܢܐ ܕܐܢܫܐ ܕܘܙܘܬܐ ܝܕܥ ܠܗ، ܙܚܡܬ ܒܬ ܗܘܝܐ، ܟܬܘܢ ܗܘܝܐ ܩܕ ܦܝܫܐ ܫܘܚܠܦܬܐ ܓܘ ܬܚܡܢܬܗ. ܐܝܢܐ ܗܝ ܥܕܢܐ ܕܕܘܙܘܬܐ ܠܐ ܝܕܥ ܠܗ، ܟܐ ܚܫܒ ܟܠ ܡܢܕܝ ܩܕ ܫܡܥ ܠܗ، ܩܐ ܢܬܐ ܫܡܥܬܗ ܒܣܡܬܐ ܝܠܗ ܒܠܟܐ ܒܚܫܒ ܕܘܙ ܝܠܗ. ܩܐ ܗܕܟܐ ܐܢܐ ܐܕܝܘܡ ܗܡܙܡܬܝ ܝܠܗ، ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܓܪܓ ܐܚܢܢ ܝܕܥܚ، ܓܪܓ ܚܙܚ ܬܫܥܝܬܐ ܕܗܝܡܢܘܬܢ ܡܢ ܝܘܡܐ ܩܕܡܝܐ ܕܦܝܫܬܐ ܝܠܗ ܫܘܬܐܣܬܐ ܘܗܠ ܐܕܝܘܡ ܝܘܡܐ، ܓܘ ܡܘܕܝ ܟܬܘܢܝܬ̈ܐ، ܓܘ ܡܘܕܝ ܐܗܘܠܬ̈ܐ ܐܢܫ̈ܐ ܕܝܢ، ܐܒܗ̈ܬܢ ܥܒܝܪܐ ܝܢܐ، ܐܝܢܐ ܫܪܪܐ ܕܝܘܠܦܢܐ ܡܫܝܚܝܐ ܦܝܫܐ ܝܠܗ ܡܚܘܡܝܐ ܒܝܗ، ܒܝܕ ܕܘܙܘܬܐ، ܒܝܕ ܗܝܡܢܘܬܐ ܩܐ ܡܪܢ ܝܫܘܥ ܡܫܝܚܐ، ܕܝܠܦܐ ܠܗܘܢ ܡܢ ܬܠܡܝ̈ܕܐ ܕܡܪܢ ܒܓܢܗ. ܗܝܓܗ ܐܕܝܘܡ ܐܗܐ ܗܡܙܡܬܐ ܕܐܕܝܘܡ ܝܠܗ ܒܬ ܓܪܓ ܝܕܥܚ ܡܘܕܝ ܙܠܘܡܝܐ ܗܘܝܐ ܝܠܗ، ܕܐܟܝ ܗܘܝܬܐ ܝܠܗ ܬܫܥܝܬܐ ܕܝܢ. Subject ܕܗܡܙܡܬܐ ܕܐܕܝܘܡ ܝܠܗ، ܐܗܐ ܕܪܣܐ ܕܐܕܝܘܡ ܝܠܗ، ܙܠܘܡܝܐ ܕܡܫܝܚܝ̈ܐ ܥܠ ܡܫܝܚܝ̈ܐ ܒܫܡܐ ܕܡܫܝܚܝܘܬܐ. ܘܐܢܐ ܗܡܙܡܬܝ ܐܕܝܘܡ ܕܗܡܙܡܢܗ ܠܐܟܐ، ܗܝܟ ܡܢܕܝ ܠܐ ܐܡܪܢ، ܗܝܟ ܡܢܕܝ ܠܐ ܡܝܬܝܢ، ܗܝܟ ܡܢܕܝ ܠܐ ܡܕܟܪܢ، ܐܢ ܠܐ ܝܠܗ ܡܢ documents، ܡܢ ܟܬܒܐ ܩܕܝܫܐ، ܡܢ ܗܡܙܡܝܬ̈ܐ ܕܐܒܗ̈ܬܐ. ܗܝܓܗ، ܒܠܟܐ ܕܚܕ ܚܕ ܓܗܐ، ܚܕ ܡܢܢ، ܠܐ ܡܢܘܟܘܢ ܐܚܬܘܢ ܕܠܐܟܐ ܝܬܘܢ، ܠܐ. ܐܝܢܐ ܚܕ ܒܠܟܐ ܕܒܬ ܫܡܥ ܠܗ ܐܝܐ، ܒܬ ܗܘܝܐ ܕܪܩܘܒܠ ܕܗܘ ܡܢܕܝ ܕܐܘܢ ܕܝܕܥ ܠܗ، ܠܐ ܗܘܝܐ ܡܕܒܘܩܐ ܡܢ ܕܗܝ ܗܝܡܢܘܬܐ ܕܐܘܢ ܕܝܠܗ ܓܘܗ، ܐܝܢܐ ܟܐܦܐ ܝܠܗ، ܚܘܫ ܨܚܨܐ ܠܗ، ܚܘܫ ܕܥܪ ܗܡܙܡܬܐ، ܟܠ ܗܡܙܡܬܐ ܕܦܝܫܐ ܐܡܝܪܬܐ ܐܕܝܘܡ، ܓܘ ܕܐܗܐ ܐܢܐ ܕܐܕܝܘܡ، ܓܘ ܕܐܗܐ ܬܘܬܢ ܕܐܕܝܘܡ، ܐܢ ܠܐ ܝܠܗ ܡܢ ܟܬܒܐ ܩܕܝܫܐ، ܡܢ ܡܠܦܢܘܝܬ̈ܐ ܕܥܕܬܐ، ܡܢ ܡܠܦܢܘܬܐ ܕܐܒܗ̈ܬܢ، ܡܢ historians، ܐܢܫ̈ܐ ܗܝܓܗ ܗܝ ܥܕܢܐ ܐܝܬ ܠܗ ܩܘܬܐ ܕܐܡܪ ܐܬܝ ܡܐܝܟܐ ܡܘܬܝܐ ܠܘܟ. ܕܘܙ ܝܠܗ؟ ܐܝܢܐ ܐܢ ܟܠ ܡܢܕܝ ܝܠܗ ܗܕܟܐ، ܡܠܟܐ ܕܪܒܐ ܒܬ ܫܡܥ ܠܗ. ܐܝܢܐ ܐܢܐ ܠܝܬ ܠܝ ܗܝܟ ܕܪܩܘܒܠܘܬܐ، ܟܠ ܚܕ ܠܕܗܝ ܗܝܡܢܘܬܐ، ܟܠ ܚܕ ܠܕܗܝ ܬܚܡܢܬܐ ܕܝܠܗ ܓܘܗ، ܠܕܗܝ ܗܝܡܢܘܬܐ ܕܝܠܗ ܒܚܝܐ ܓܘܗ، ܒܟܝܦܐ ܝܠܗ. ܐܚܟܝ ܐܢܐ ܗܝܡܢܘܬܝ ܝܠܗ ܩܕ ܐܢܫܐ ܕܘܙܘܬܐ ܓܪܓ ܝܕܥ ܠܗ. ܗܕܝܐ ܒܩܒܠ ܠܗ ܝܢ ܠܐ ܩܒܠ ܠܗ ܒܟܝܦܐ ܝܠܗ. ܒܣ ܟܕ ܗܡܙܡܬܐ ܝܠܗ ܒܘܬ ܙܠܘܡܝܐ ܕܡܫܝܚܝ̈ܐ ܥܠ ܡܫܝܚܝ̈ܐ ܒܫܡܐ ܕܡܫܝܚܝܘܬܐ. ܚܙܚ ܐܫܥܝܐ ܢܒܝܐ ܡܢ ܦܘܡܐ ܕܡܪܝܐ ܐܠܗܐ ܓܘ ܩܦܠܐܘܢ 3، ܓܪܓܐ ܕ5 ܒܐܡܪܐ ܝܠܗ. ܚܙܝܡܘܢ. ܒܐܡܪܐ ܝܠܗ: ܒܬ ܦܐܫ ܡܘܠܝܨܐ ܛܝܦܐ، ܐܢܫܐ ܒܐܢܫܐ، ܘܐܢܫܐ ܒܚܒܪܗ. ܒܬ ܠܘܚ ܓܘܢܩܐ ܒܣܒܐ، ܒܨܘܪܐ ܒܡܝܘܩܪܐ. ܐܝܐ ܓܘ ܚܝܘܬܢ ܟܠܗ ܒܚܙܚ ܠܗ ܩܕ ܡܘܕܝ ܝܠܗ ܗܘܝܐ، ܡܘܕܝ ܝܠܗ ܗܘܝܐ، ܡܘܕܝ ܝܠܗ ܩܘܡܐ ܒܪܫ ܐܢܫ̈ܐ ܩܕ ܝܗܘܘ ܟܠܝܐ ܠܫܪܪܐ ܘܠܕܘܙܘܬܐ. ܐܫܥܝܐ ܗܡܙܘܡܐ ܝܠܗ ܡܘܕܝ ܒܬ ܩܘܡ، ܐܡܝܪܐ ܝܠܗ ܠܐܟܐ. ܐܘܦ ܐܪܡܝܐ ܢܒܝܐ ܡܢ ܦܘܡܐ ܕܡܪܝܐ، ܡܢ ܦܘܡܐ ܕܐܠܗܐ ܒܐܡܪܐ ܝܠܗ: ܛܝܦܝ، ܛܝܦܝ ܡܢ ܠܐ ܝܕܥܬܐ ܒܬ ܠܩܐ ܠܗ. ܐܘܦ ܐܚܢܢ ܐܕܝܐ ܐܢ ܕܘܙܘܬܐ ܠܐ ܝܕܥܚ ܠܗ، ܒܠܟܐ ܦܝܫܚ ܡܘܓܠܛܐ ܒܗܡܙܡܝܬ̈ܐ ܕܚܕܟܡܐ ܐܢܫ̈ܐ ܩܕ ܗܡܙܡܝ ܠܗܘܢ، ܒܬ ܦܝܫܚ ܡܘܓܠܛܐ. ܐܫܥܝܐ ܟܡܐ ܪܒܝ؟ ܐܫܥܝܐ ܟܡܐ؟ ܐܫܥܝܐ ܩܦܠܐܘܢ 3 ܓܪܓܐ ܕ5. ܐܝܢܐ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܩܐ ܬܠܡܝ̈ܕܗ ܘܩܐ ܟܠܢ ܐܕܝܘܡ ܐܢܝ ܕܝܗܘܘ ܗܡܢܢ̈ܐ ܒܫܡܗ ܩܕܝܫܐ ܒܐܡܪܐ ܝܠܗ: ܐܗܐ ܝܠܗ ܦܘܩܕܢܝ ܐܠܘܟܘܢ، ܕܡܚܒܝܬܘܢ ܚܕ ܠܗܘ ܐܚܪܢܐ ܕܐܟܝ ܕܐܢܐ ܡܘܚܒ ܠܝ ܐܠܘܟܘܢ. ܐܝܐ ܒܬ ܩܪܚ ܠܗ ܓܘ ܝܘܚܢܢ 15 ܓܪܓܐ 12. ܗܠܒܬ ܗܘ ܕܡܨܝܐ ܝܠܗ ܣܛܢܐ ܕܣܠܒ ܠܗ ܚܘܒܐ ܕܐܠܗܐ ܡܢ ܠܒܗ، ܕܘܙܘܬܐ ܝܠܗ ܒܪܘܢܐ ܕܐܟܠܩܪܨܐ. ܣܒܒ ܡܪܢ ܩܐ ܕܐܢܝ ܕܠܐ ܝܗܘܘ ܗܡܘܢܐ ܒܝܗ، ܕܠܐ ܝܗܘܘ ܩܒܘܠܐ ܩܐ ܕܝܗ ܐܝܟ ܒܪܘܢܐ ܕܐܠܗܐ، ܐܡܝܪܗ ܩܐ ܕܝܗܝ: ܐܚܬܘܢ ܒܒܘܟܘܢ ܐܟܠܩܪܨܐ ܝܠܗ. ܡܢܕܪܫ، ܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܗ ܩܕܝܫܐ، ܡܢ ܒܬܪ ܬܘܡܡ ܠܗ ܠܡܫܚܕܬܐ ܘܡܘܠܦ ܠܗ ܠܐܘܪܚܐ ܩܐ ܓܠܒܬܐ ܘܡܫܦܠܬܐ ܕܚܝܠܐ ܕܣܛܢܐ ܩܐ ܛܠܘܢܐ ܕܐܢܫܐ، ܘܩܐ ܡܗܕܝܬܐ ܕܟܠܗ ܓܢܣܐ ܕܐܕܡ ܠܫܒܝܠܐ ܕܦܘܪܩܢܐ ܘܦܪܩܬܐ ܡܢ ܫܘܥܒܕܐ ܕܚܛܝܬܐ ܘܡܘܬܐ، ܘܡܢ ܟܪܒܐ ܕܐܠܗܐ ܒܪܝܢܐ ܕܐܕܡ ܓܒܝܠܬܐ ܕܐܝܕܗ. ܡܢ ܩܕܡ ܕܐܣܩ ܗܘܐ ܡܪܢ ܠܫܡܝܐ، ܩܐ ܬܠܡܝ̈ܕܗ ܐܡܝܪܗ: ܣܝܡܘܢ ܠܟܠܗ ܥܠܡܐ ܘܡܟܪܙܘܢ ܡܫܚܕܬܝ ܠܟܠܗ ܒܪܝܬܐ. ܐܗܐ ܒܬ ܩܪܚ ܠܗ ܓܘ ܡܪܩܘܣ 16 ܓܪܓܐ ܕ15. ܘܡܢܕܪܫ ܡܪܢ ܓܘ ܟܪܘܙܘܬܐ ܕܡܪܝ ܡܬܝ، ܩܦܠܐܘܢ ܕ10، ܓܪܓܐ ܕ5 ܠ6 ܒܐܡܪܐ ܝܠܗ: ܠܐ ܐܙܠܝܬܘܢ ܒܐܘܪܚܐ ܕܐܡܘܬ̈ܐ، ܘܠܐ ܥܒܪܝܬܘܢ ܓܘ ܡܕܝܢܬܐ ܕܫܡܪ̈ܝܐ، ܐܝܢܐ ܣܝܡܘܢ ܒܘܫ ܙܘܕܐ ܠܟܣ ܥܪ̈ܒܐ ܛܠܝܩ̈ܐ ܕܒܢܝ̈ ܝܣܪܝܠ. ܡܢܝ ܝܢܐ ܥܪ̈ܒܐ ܛܠܝܩ̈ܐ ܕܒܢܝ̈ ܝܣܪܝܠ؟ ܐܢ ܩܪܚ ܓܘ ܐܘܪܝܬܐ، ܓܘ 2 ܕܡܠܟ̈ܐ، ܩܦܠܐܘܢ 17، ܓܪܓܐ 18 ܗܠ 23 ܒܐܡܪܐ ܝܠܗ. ܩܕ ܝܕܥܚ ܡܢܝ ܝܢܐ ܐܪܒܥܐ ܬܠܝܩ̈ܐ. ܡܠܟܐ ܩܕܡܝܐ. ܬܪܝ ܕܡܠܟ̈ܐ، ܬܪܝ ܕܡܠܟ̈ܐ، ܩܦܠܐܘܢ 17، ܓܪܓܐ 18 ܗܠ 23 ܒܐܡܪܐ ܝܠܗ: ܘܟܪܒ ܠܗ ܡܪܝܐ ܪܒܐ ܥܠ ܝܣܪܝܠ، ܘܡܘܥܒܪܐ ܠܗ ܡܢ ܩܡ ܦܬܗ، ܕܐܟܝ ܕܗܘܡܙܡ ܠܗ ܒܝܕ ܟܠܗ ܢܒܝ̈ܐ ܪ̈ܓܘܬܗ، ܘܦܝܫܠܗ ܠܘܒܠܐ ܝܚܣܝܪ ܝܣܪܝܠ ܡܢ ܐܪܥܗ ܠܐܬܘܪ ܗܠ ܐܕܝܘܡ ܝܘܡܐ. ܐܝܐ ܐܫܥܝܐ ܢܒܝܐ ܝܠܗ ܒܐܡܪܐ. ܐܘܦ ܙܐ ܡܢ ܬܫܥܝܬܐ ܕܐܒܗ̈ܬܐ ܕܥܕܬܐ ܕܡܕܢܚܐ ܒܝܠܦܐ ܝܘܚ ܕܐܢܝ ܬܠܡܝ̈ܕܐ ܕܚܫ ܠܗܘܢ ܡܢ ܐܘܪܫܠܡ ܠܒܝܬ ܢܗܪܝܢ ܐܝܟ ܦܘܩܕܢܐ ܕܡܪܢ ܐܢܝ ܝܗܘܘ. ܩܕܡܝܐ، ܚܕ ܝܗܘܐ ܡܪܝ ܫܡܥܘܢ ܟܐܦܐ ܕܟܬܒ ܠܗ ܠܐܓܪܬܐ ܡܢ ܒܒܠ ܐܝܟ ܕܝܘܚ ܒܩܪܝܐ ܓܘ ܦܛܪܘܣ 1، ܩܕ ܦܛܪܘܣ 1، ܩܦܠܐܘܢ 5، ܓܪܓܐ ܕ13، ܕܒܐܡܪܐ ܝܠܗ ܡܪܝ ܦܛܪܘܣ ܒܓܢܗ. ܒܝܗܒܐ ܝܠܗ ܫܠܡܐ ܐܠܘܟܘܢ ܥܕܬܐ ܓܘ ܒܝܬܐ ܥܡܘܟܘܢ ܓܘ ܒܒܠ، ܐܘܦ ܡܪܩܘܣ ܒܪܘܢܝ. ܐܘܐ ܝܗܘܐ ܗܘ ܩܕܡܝܐ ܡܢ ܬܠܡܝ̈ܕܐ ܕܡܪܢ ܐܡܝܪܗ ܩܕܡܬܐ ܐܙܠܝܬܘܢ ܠܟܣ ܐܪܒܥܐ ܬܠܝܩ̈ܐ ܕܒܢܝ̈ ܝܣܪܝܠ. ܗܘ ܐܚܪܢܐ ܕܬܪܝ ܩܕ ܚܝܫܐ ܝܗܘܐ، ܝܗܘܐ ܡܪܝ ܬܐܘܡܐ ܫܠܝܚܐ. ܕܬܠܬܐ ܝܗܘܐ ܡܪܝ ܒܪܬܘܠܡܝ ܫܠܝܚܐ. ܘܕܐܪܒܥܐ ܝܗܘܐ ܡܪܝ ܐܕܝ، ܗܘ ܕܝܗܘܐ ܡܢ، ܘܗܘ ܘܡܢ ܬܪܝ ܬܠܡܝ̈ܕܐ ܐܚܪ̈ܢܐ ܕܡܪܝ ܐܕܝ، ܡܪܝ ܐܓܝ ܘܡܪܝ ܡܪܝ، ܐܢܝ ܕܝܗܘܘ ܡܢ 72 ܫܠܝܚ̈ܐ. ܗܝܓܗ ܡܢ ܒܬܪ ܡܘܟܪܙ ܠܗܘܢ ܐܢܝ ܫܠܝܚ̈ܐ ܓܘ ܒܝܬ ܢܗܪܝܢ، ܘܬܠܡܕ ܠܗܘܢ ܘܡܘܥܡܕ ܠܗܘܢ ܘܒܢܐ ܠܗܘܢ ܥܘܡܪ̈ܢܐ ܘܗܝܟܠ̈ܐ ܩܐ ܣܓܕܬܐ ܠܐܠܗܐ، ܡܪܝ ܬܐܘܡܐ ܫܠܝܚܐ ܚܫ ܠܗ ܠܗܢܕ ܐܝܟ ܡܪܝܙܬܐ ܕܡܪܢ ܒܓܢܗ. ܘܡܢܘܟܘܢ ܒܥܐ ܝܕܥ ܠܗ ܐܝܐ ܩܪܐ ܓܘ ܬܫܥܝܬܐ ܕܫܪܒܐ، ܕܥܕܬܐ ܕܡܕܢܚܐ، ܒܘܬ ܫܕܪܬܐ ܕܡܪܝ ܬܐܘܡܐ ܠܗܢܕܣܬܢ ܒܦܘܩܕܢܐ ܕܡܪܢ ܒܓܢܗ. ܘܓܘ ܗܢܕܣܬܢ ܡܪܝ ܬܐܘܡܐ ܫܠܝܚܐ ܦܝܫ ܠܗ ܡܚܝܐ ܒܢܝܙܐ، ܡܢ ܒܬܪ ܕܡܘܟܪܙ ܠܗ ܘܡܘܠܦ ܠܗ ܘܦܪܣ ܠܗ ܠܫܓܕܐ ܕܦܘܪܩܢܐ ܐܠܗܝܐ ܩܐ ܐܬܪܐ ܕܗܢܕ، ܦܝܫ ܠܗ ܩܛܝܠܐ ܬܡܐ. ܡܪܝ ܦܛܪܘܣ ܫܠܝܚܐ ܚܫ ܠܗ ܠܐܢܛܝܘܟ ܘܦܝܫ ܠܗ ܙܩܝܦܐ ܪܫܐ ܠܬܚܬ، ܕܠܐ ܦܐܫ ܗܘܐ ܡܘܕܡܝܐ ܒܡܘܬܐ ܡܚܝܬܐ ܕܙܩܝܦܐ ܕܡܪܢ ܒܓܢܗ. ܡܪܝ ܐܕܝ ܫܠܝܚܐ ܒܥܠܬܐ ܕܣܝܒܘܬܐ ܘܡܪܥܐ، ܫܢܬܐ ܕ45 ܡܫܘܢܐ ܠܗ ܡܢ ܕܐܗܐ ܥܠܡܐ ܓܘ ܒܝܬ ܢܗܪܝܢ. ܡܢ ܒܬܪ ܕܣܝܡ ܠܗ ܠܡܪܝ ܐܓܝ ܡܕܒܪܢܐ ܥܠ ܥܕܬܐ ܕܡܕܢܚܐ، ܫܢܬܐ ܕ45 ܗܠ ܫܢܬܐ ܕ48. ܐܝܐ ܙܐ ܚܙܝ ܡܨܬ ܚܙܝܬ ܠܗ ܓܘ ܣܕܪܐ ܕܩܬܘܠܝܩܐ، ܦܛܪܝܪܟܐ ܕܡܕܢܚܐ، ܩܕ ܡܪܝ ܐܓܝ ܝܠܗ ܚܕ ܡܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ. ܡܪܝ ܡܬܝ ܫܠܝܚܐ ܦܝܫ ܠܗ ܩܛܝܠܐ ܒܣܝܦܐ ܓܘ ܐܬܪܐ ܕܐܬܝܘܦܝܐ، ܬܚܘܬ ܫܘܠܛܢܐ ܕܚܘܟܡܐ ܕܪ̈ܗܘܡܝܐ. ܡܪܝ ܡܪܩܘܣ ܦܝܫ ܠܗ ܐܣܝܪܐ ܒܪܣܘܣܐ ܘܦܝܫ ܠܗ ܓܘܪܓܫܐ ܓܘ ܓܕܘܬܐ ܕܡܨܪܝܢ ܗܠ ܕܡܫܘܢܐ ܠܗ ܠܟܣ ܡܪܗ. ܡܪܝ ܠܘܩܐ ܐܘܢܓܠܣܛܐ ܦܝܫ ܠܗ ܚܢܝܩܐ ܒܚܒܠܐ ܓܘ Greece، ܡܕܝܢܬܐ ܕܝܘܢܝ̈ܐ. ܡܪܝ ܝܘܚܢܢ ܐܘܢܓܠܣܛܐ ܦܝܫ ܠܗ ܕܪܝܐ ܓܘ ܡܪܓܠܐ ܕܡܫܚܐ ܪܕܚܐ ܒܝܕ ܫܘܠܛܢܐ ܕܪܘܡܐ، ܐܝܢܐ ܒܚܝܠܐ ܐܠܗܝܐ ܦܠܝܛ ܠܗ ܣܠܡܬ ܘܠܐ ܩܕ ܠܗ، ܐܝܟ ܕܠܐ ܩܕ ܠܗ ܕܢܝܐܝܠ ܢܒܝܐ ܓܘ ܐܬܘܢܐ ܕܢܘܪܐ ܒܝܘܡܢ̈ܐ ܕܢܒܘܟܕܢܨܪ ܡܠܟܐ ܕܒܒܠ. ܚܙܝ ܕܢܝܐܝܠ ܩܦܠܐܘܢ 3، ܓܪܓܐ ܕ23. ܘܦܝܫ ܠܗ ܕܪܝܐ ܡܪܝ ܝܘܚܢܢ ܓܘ ܒܝܬ ܐܣܝܪ̈ܐ، ܓܘ ܓܙܪܬܐ ܕܦܛܡܘܣ، ܘܓܘ ܒܝܬ ܐܣܝܪ̈ܐ ܟܬܒ ܠܗ ܟܬܒܐ ܕܓܠܝܢܐ ܕܟܠܘܟܘܢ ܐܝܬܠܘܟܘܢ ܡܢܗ. ܡܢ ܒܬܪ ܗܕܐ ܦܝܫ ܠܗ ܥܒܝܕܐ ܐܙܕ، ܗܘܐ ܠܗ ܐܦܣܩܘܦܐ ܓܘ ܡܕܝܢܬܐ ܕܐܘܪܗܝ ܐܕܝܣܐ، ܘܡܫܘܢܐ ܠܗ ܠܚܝ̈ܐ ܐܒܕܝܢܝ̈ܐ ܒܫܠܡܐ ܒܫܢ̈ܐ ܕܣܝܒܘܬܐ ܒܪܝܟܬܐ. ܡܪܝ ܝܥܩܘܒ ܚܘܪܕܩܢܐ، ܐܦܣܩܘܦܐ ܕܐܘܪܫܠܡ، ܦܝܫ ܠܗ ܡܪܘܦܝܐ ܡܢ ܥܠ ܚܕ ܗܝܟܠܐ ܪܒܐ ܪܡܐ، ܐܝܢܐ ܠܐ ܡܝܬ ܠܗ. ܗܝܓܗ ܝܗܘܕܝ̈ܐ ܩܡ ܡܚܝ ܠܗ ܒܩܝܣܐ ܗܠ ܕܡܫܘܢܐ ܠܗ ܡܢ ܕܐܗܐ ܥܠܡܐ. ܡܪܝ ܝܥܩܘܒ ܒܪܘܢܐ ܕܙܘܕܐ ܦܝܫ ܠܗ ܩܛܝܠܐ ܓܘ ܐܘܪܫܠܡ ܒܝܕ ܦܪܡܬܐ ܕܩܕܠܐ. ܢܬܢܝܐܝܠ ܝܢ ܒܪܬܘܠܡܝ ܦܝܫܐ ܝܗܘܐ ܩܛܝܠܐ ܒܝܕ ܡܚܝܬܐ ܩܡܟܝܐ ܘܡܝܬ ܠܗ ܓܘ ܐܪܡܢܣܬܢ. ܡܪܝ ܐܢܕܪܝܘܣ ܐܚܘܢܐ ܕܡܪܝ ܦܛܪܘܣ ܦܝܫܐ ܝܗܘܐ ܡܚܝܐ ܠܙܩܝܦܐ ܓܘ ܐܬܝܢܐ. ܝܗܘܕܐ، ܠܐ ܗܘ ܣܟܪܝܘܛܐ ܗܐ، ܦܝܫܐ ܝܗܘܐ ܩܛܝܠܐ ܒܪܘܡܚܐ ܓܘ ܚܕܐ ܡܕܝܢܬܐ ܕܪ̈ܗܘܡܝܐ. ܡܪܝ ܦܘܠܘܣ ܫܠܝܚܐ ܦܝܫܐ ܝܗܘܐ ܦܪܝܡܐ ܩܕܠܗ ܒܣܝܦܐ ܒܝܕ ܦܘܩܕܢܐ ܕܢܝܪܘܢ ܫܢܬܐ ܕ67 ܓܘ ܪܘܡܐ. ܡܢ ܕܐܗܐ ܣܪܣܬܘܬܐ ܕܡܢܬܐ ܘܬܫܥܝܬܐ ܕܫܠܝܚ̈ܐ ܘܕܟܪܣܛܝܢܘܬܐ ܕܓܘ ܡܥܪܒܐ ܒܙܒܢܐ ܕܫܠܝܚ̈ܐ، ܦܝܫܐ ܝܠܗ ܚܙܝܬܐ ܓܠܝܐܝܬ ܘܦܪܡܬܐ ܨܦܝܐܝܬ ܕܚܝܠܘ̈ܬܐ ܕܐܟܠܩܪܨܐ ܪܒܐ ܙܘܒܛܢܐ ܝܗܘܐ ܒܙܒܢܐ ܕܡܫܪܝܬܐ ܕܡܟܪܙܬܐ ܕܦܘܩܕܢܐ ܡܫܝܚܝܐ ܓܘ ܟܠܗ ܐܡܦܪܛܘܪܘܬܐ ܕܪ̈ܗܘܡܝܐ. ܐܝܢܐ ܓܘ ܣܗܡܐ ܕܡܕܢܚܐ، ܡܢܕܪܫ ܡܢ ܬܫܥܝܬܐ ܕܥܕܬܐ ܒܝܠܦܐ ܝܘܚ، ܐܘܦ ܡܢ ܣܘܥܪ̈ܢܐ ܕܡܠܦܢ̈ܐ ܘܐܒܗ̈ܬܐ ܕܥܕܬܐ ܕܡܕܢܚܐ، ܘܡܢ ܡܥܒܕܢܘܬܐ ܕܢܛܪܬܐ ܕܛܟܣ̈ܐ ܥܕܬܢܝ̈ܐ ܘܩܢܘܢ̈ܐ ܘܢܡܘܣ̈ܐ ܘܦܘܩܕܢ̈ܐ ܕܦܝܫܐ ܝܗܘܘ ܡܘܬܒܐ ܡܢ ܐܒܗ̈ܬܢ ܩܕܝܫ̈ܐ ܒܝܕ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܩܐ ܬܠܡܝ̈ܕܐ ܕܡܪܢ ܘܫܠܝܚ̈ܐ ܩܕܝܫ̈ܐ ܘܐܒܗ̈ܬܐ ܕܥܕܬܐ ܡܢ ܫܘܪܝܐ ܕܟܪܣܛܝܢܘܬܐ. ܘܦܝܫܐ ܝܢܐ ܢܛܝܪ̈ܐ ܟܠܗ ܒܙܗܝܪܘܬܐ ܘܒܚܡܚܘܪܘܬܐ، ܐܝܟ ܢܛܪܬܐ ܕܚܡܝܪܐ ܕܩܘܪܒܢܐ ܩܕܝܫܐ ܝܢ ܡܠܟܐ ܕܩܘܪܒܢܐ، ܪܒܝ ܩܫܐ ܝܕܥ، ܕܐܚܟܝ ܓܘ ܥܕܬܐ ܕܡܕܢܚܐ ܦܝܫܐ ܝܢܐ ܢܛܝܪ̈ܐ ܗܠ ܐܕܝܘܡ ܝܘܡܐ. ܘܒܝܠܦܐ ܝܘܚ ܡܢܕܪܫ ܒܝܕ ܗܕܟܐ ܚܡܚܘܪܘܬܐ ܕܐܒܗ̈ܬܢ ܕܟܝ̈ܐ، ܦܝܫܐ ܝܠܗ ܢܛܝܪܐ ܫܘܠܛܢܐ ܫܠܝܚܝܐ ܘܥܕܬܢܝܐ ܓܘ ܥܕܬܐ ܕܡܕܢܚܐ ܕܐܒܗ̈ܬܢ ܡܢ ܙܒܢܐ ܕܫܠܝܚ̈ܐ ܘܗܠ ܐܕܝܘܡ، ܕܠܐ ܫܘܥܒܕܐ ܕܡܠܟ̈ܐ ܘܫܠܝܛܢ̈ܐ ܘܐܡܦܪܛܘܪ̈ܐ ܘܦܝܠܣܘܦ̈ܐ ܗܪ̈ܛܝܩܝ. ܐܝܟ ܕܐܢܝ 1724 ܐܦܣܩܘܦ̈ܐ ܪ̈ܗܘܡܝܐ ܦܝܫ ܠܗܘܢ ܛܪܝܕܐ ܡܢ ܟܢܘܫܝܐ ܣܘܢܗܕܝܩܝܐ ܬܒܝܠܝܐ ܩܕܡܝܐ ܕܓܘ ܐܦܣܘܣ ܫܢܬܐ 325 ܠܡܪܢ، ܒܘܬ ܗܪܛܝܩܘܝܬܝܗܝ ܘܒܘܬ ܠܐ ܫܪܝܪܘܬܐ ܕܗܝܡܢܘܬܝܗܝ. ܟܠܢ ܐܚܢܢ ܗܡܢܢ̈ܐ ܒܢܝ̈ ܛܟܣܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ، ܐܫܟܪܐ ܝܠܗ ܘܨܦܝܬܐ ܝܠܗ، ܘܦܪܝܫܐܝܬ ܩܐ ܕܐܢܝ ܕܐܝܬ ܠܗܘܢ ܒܠܕܘܬܐ ܒܛܟܣܢ ܥܕܬܢܝܐ ܘܫܪܪܐ ܕܗܝܡܢܘܬܐ ܕܥܕܬܐ ܕܡܕܢܚܐ، ܘܐܢܝ ܕܠܐ ܝܢܐ ܦܝܫܐ ܡܘܓܠܛܐ ܘܙܒܝܢܐ ܒܝܕ ܬܓܪ̈ܐ ܡܫܝܚܝ̈ܐ، ܙܒܢܢ̈ܐ ܕܡܫܝܚܝ̈ܐ، ܦܫܝܛܐ ܘܡܘܠܝܨܐ ܘܣܢܝܩܐ، ܠܐ ܩܐ ܡܩܘܝܬܐ ܕܗܝܡܢܘܬܐ ܫܠܝܚܝܬܐ، ܐܝܢܐ ܩܐ ܬܠܚܬܐ ܘܡܩܝܡܬܐ ܕܫܓܘܫܝܐ ܘܟܪܒܐ ܘܛܠܦܐ ܓܘ ܕܗܘ ܦܣܩܐ ܙܥܘܪܐ ܕܡܫܝܚܐ ܕܐܡܝܪܗ ܐܠܗ: ܠܐ ܙܕܥܬ، ܦܣܩܝ ܙܥܘܪܐ. ܟܠܗ ܐܗܐ ܠܐ ܡܫܝܚܝܘܬܐ ܕܗܕܟܐ ܢܒܝ̈ܐ ܕܓܠܐ ܦܝܫܐ ܝܠܗ ܦܠܚܬܐ ܒܝܗ ܒܫܡܐ ܕܡܫܝܚܐ ܩܐ ܡܦܨܚܬܐ ܕܐܟܠܩܪܨܐ ܣܢܝܢܐ ܕܫܠܡܐ. ܓܘ ܗܝܡܢܘܬܐ ܕܥܕܬܐ ܕܡܕܢܚܐ ܐܝܬܠܢ ܩܢܘܢ̈ܐ ܘܢܡܘܣ̈ܐ ܘܦܘܩܕܢ̈ܐ ܕܦܝܫܐ ܝܢܐ ܡܘܬܒܐ ܡܢ ܐܒܗ̈ܬܢ ܩܕܝܫ̈ܐ ܡܢ ܫܘܪܝܐ ܕܟܪܣܛܝܢܘܬܐ. ܦܝܫܐ ܝܢܐ ܢܛܝܪ̈ܐ ܒܟܠܗ ܙܗܝܪܘܬܐ ܘܚܡܚܘܪܘܬܐ ܘܬܦܚܬܐ ܕܕܡܐ ܕܣܗܕ̈ܐ ܩܕܝܫ̈ܐ ܩܐ ܢܛܪܬܝܗܝ ܘܡܟܡܠܬܝܗܝ ܒܝܕ ܡܗܘܡܢ̈ܐ ܕܥܕܬܐ ܕܐܬܝ ܡܢ ܒܬܪ ܡܢܝܗܝ، ܐܝܟ ܡܪܝ ܫܡܥܘܢ ܒܪ ܨܒܥ̈ܐ ܘܡܠܝܘܢ̈ܐ ܕܣܗܕ̈ܐ ܐܚܪ̈ܢܐ ܡܢ 2000 ܫܢ̈ܐ ܕܡܫܝܚܝܘܬܐ. ܣܒܒ ܒܘܬ ܩܢܘܢ̈ܐ ܘܢܡܘܣ̈ܐ ܘܦܘܩܕܢ̈ܐ ܦܝܫܐ ܝܠܗ ܢܛܝܪܐ ܫܘܠܛܢܐ ܥܕܬܢܝܐ ܗܐ ܡܢ ܙܒܢܐ ܕܫܠܝܚ̈ܐ ܓܘ ܥܕܬܢ ܘܗܠ ܐܕܝܘܡ ܝܘܡܐ. ܣܒܒ ܟܠ ܛܟܣܐ ܝܢ ܟܠ ܫܘܠܛܢܐ ܕܩܢܘܢ̈ܗ ܠܐ ܦܝܫܝ ܢܛܝܪ̈ܐ، ܗܘ ܛܟܣܐ ܝܢ ܗܘ ܫܘܠܛܢܐ ܒܚܪܬܐ ܒܬ ܡܛܐ ܠܚܪܒܐ. ܐܦܢ، ܫܡܥܡܘܢ ܕܐܝܐ، ܐܦܢ ܕܩܝܘܡܐ ܕܥܕܬܐ ܕܩܘܦܛܝ̈ܐ ܡܪܝ ܒܝܫܘܝ، ܩܢܝܚ ܢܦܫܐ ܡܪܝ ܢܪܣܝ ܕܝܒܣ ܡܝܛܪܦܘܠܝܛܐ، ܓܘ ܚܕܐ ܡܢ ܓܡܥܝܬ̈ܐ ܕPro Oriente ܐܡܝܪܐ ܝܗܘܐ ܕܐܢܝ ܣܗܕ̈ܐ ܐܬܝ ܕܗܡܙܘܡܐ ܝܘܬ ܒܘܬ ܕܝܗܝ ܠܐ ܝܢܐ ܗܘܝܐ ܣܗܕ̈ܐ ܫܪܝܪ̈ܐ ܒܘܬ ܡܫܝܚܐ. ܐܠܗܐ ܝܪܐ. ܟܪܣܛܝܢܘܬܐ ܕܓܘ ܡܥܪܒܐ ܒܗܦܟܐ ܝܢ ܒܬܪܣܐ ܕܟܪܣܛܝܢܘܬܐ ܕܓܘ ܡܕܢܚܐ ܗܘܝܬܐ ܝܠܗ ܪܒܐ ܒܙܕܘܥܬܐ ܘܒܛܫܘܐ ܦܪܝܣܬܐ ܝܗܘܐ ܓܘ ܐܪܒܥܐ ܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ، ܗܠ ܫܢܬܐ ܕ313، ܐܝܡܢ ܕܩܘܣܛܢܛܝܢܘܣ ܡܠܟܐ ܕܪ̈ܗܘܡܝܐ ܩܘܒܠ ܠܗ ܠܡܫܝܚܝܘܬܐ. ܬܡܐ ܝܗܒܠ ܠܗ ܐܙܕܘܬܐ ܩܐ ܦܪܣܬܐ ܕܗܝܡܢܘܬܐ ܟܪܣܛܝܢܬܐ ܕܠܐ ܙܕܘܥܬܐ ܓܘ ܐܡܦܪܛܘܪܘܬܐ ܕܪ̈ܗܘܡܝܐ ܒܝܕ ܦܘܩܕܢܐ ܡܫܡܗܐ ܕEdict of Milan. ܐܝ ܟܠܘܟܘܢ ܫܡܥܝܬܘܢ ܒܣ. ܡܢ ܒܬܪ ܗܕܐ ܦܝܫܠܗ ܬܘܡܡܬܐ ܐܘܦ ܓܘ ܐܡܦܪܛܘܪܘܬܐ ܕܪܘܡܐ ܢܒܝܘܬܐ ܕܕܘܝܕ ܡܠܟܐ، ܐܝܟ ܕܒܩܪܝܐ ܝܘܚ ܓܘ ܡܙܡܘܪܐ ܕ19، ܡܙܡܘܪܐ ܕ19 ܓܪܓܐ ܕ1 ܗܠ 6 ܕܐܡܪܐ ܝܠܗ: ܦܝܫܠܗ ܦܪܝܣܬܐ ܗܝܡܢܘܬܐ ܕܡܫܝܚܐ ܓܘ ܟܠܗ ܥܠܡܐ، ܘܦܝܫܠܗ ܢܚܝܦܐ ܣܛܢܐ ܘܡܠܐܟ̈ܗ ܐܘܦ ܓܘ ܐܡܦܪܛܘܪܘܬܐ ܕܪܘܡܐ. ܗܝܓܗ ܟܕ ܚܙܐ ܠܗ ܣܛܢܐ ܕܦܠܫܗ ܩܕܡܝܐ ܒܩܛܠܬܐ ܕܟܠܗ ܕܐܢܝ ܫܠܝܚ̈ܐ ܘܢܒܝ̈ܐ ܕܩܛܝܠܐ ܠܗ، ܕܗܘܡܙܡ ܠܝ ܒܕܝܗ، ܘܬܠܡܝ̈ܕܐ، ܠܐ ܥܒܕ ܠܗ ܦܝܕܐ. ܐܝܢܐ ܢܚܦܬܐ ܩܢܐ ܠܗ ܣܛܢܐ، ܗܝܓܗ ܡܘܪܝܙ ܠܗ ܣܛܢܐ ܦܠܫܐ ܐܚܪܢܐ، ܒܘܫ ܡܪܝܪܐ ܡܢ ܕܗܘ ܩܕܡܝܐ، ܕܪܐ ܠܗ ܟܠܦܐ ܘܦܘܠܓܐ، ܘܡܘܙܝܕ ܠܗ ܫܓܘܫܝܐ ܘܕܘܪܫܐ ܓܘ ܡܫܝܚܝ̈ܐ ܡܥܪܒܝ̈ܐ. ܡܘܥܒܪ ܓܘ ܥܕܬܐ ܕܐܠܗܐ ܗܪܛܝܩܘܝܬ̈ܐ ܪܒܐ، ܘܡܘܩܡ ܠܗ ܟܪ̈ܣܛܝܢܐ ܡܥܪܒܝ̈ܐ ܚܕ ܕܪܩܘܒܠ ܕܗܘ ܐܚܪܢܐ، ܐܝܟ ܡܢܝܢܐ ܕܐܦܣܩܘܦ̈ܐ، ܗܕܟܐ ܗܘܐ ܠܗ ܐܘܦ ܡܢܝܢܐ ܕܗܪ̈ܛܝܩܐ ܕܓܘ ܪܘܡܐ. ܚܩܘܬܐ ܡܫܝܚܝܬܐ ܦܝܫܠܗ ܡܘܠܝܨܬܐ، ܘܫܪܪܐ ܕܟܬܒܐ ܩܕܝܫܐ ܦܝܫܠܗ ܟܘܡܪܐ. ܡܗܝܡܢ̈ܐ ܒܨܪܗܘܢ ܘܗܪ̈ܛܝܩܐ ܙܝܕ ܠܗܘܢ، ܒܘܬ ܦܠܫܐ ܪܒܐ ܕܗܘܐ ܠܗ ܥܠ ܟܠܗ ܟܠܗ ܣܢܕܢ̈ܐ ܘܡܩܒܠܢ̈ܐ ܕܡܫܝܚܝܘܬܐ. ܒܘܫ ܙܘܕܐ، ܐܢܝ ܫܓܘܫܝܐ ܦܝܫܐ ܝܗܘܘ ܡܘܩܝܡܐ ܒܝܕ ܝܗܘܕܝ̈ܐ ܘܡܢ ܚܢܦ̈ܐ، ܐܢܝ ܕܦܝܫܐ ܝܗܘܘ ܛܪܝܕܐ ܡܢ ܡܠܟܘܬܐ ܘܡܢ ܓܘ ܫܘܠܛܢܐ، ܫܘܠܢܐ ܕܐܝܬ ܗܘܐ ܠܗܘܢ ܓܘ ܚܘܟܡܐ ܕܪ̈ܗܘܡܝܐ ܒܗܝ ܥܕܢܐ، ܣܒܒ ܕܚܘܟܡܐ ܓܘ ܪܘܡܐ ܗܘܐ ܠܗ ܟܪܣܛܝܢܐ ܒܗܝܡܢܘܬܐ. ܗܝܓܗ ܐܢܝ ܦܠܚ̈ܐ ܕܝܗܘܘ ܡܢ ܣܓܕܢ̈ܐ ܕܨܢܡ̈ܐ ܘܣܓܕܢ̈ܐ ܕܢܘܪܐ ܘܐܚܪ̈ܢܐ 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 ܕܟܐ ܦܠܚܝ ܗܘܘ، ܐܢܝ ܗܝ ܥܕܢܐ ܐܚܪܢܐ ܦܠܛ ܠܗܘܢ، ܐܢܝ ܟܠܗ ܫܘܪܐ ܠܗܘܢ ܦܠܚܐ ܕܪܩܘܒܠ ܕܗܝܡܢܘܬܐ ܡܫܝܚܝܬܐ ܓܘ ܪܘܡܐ. ܓܘ ܕܐܗܐ ܐܝܟܢܝܘܬܐ ܡܪܝܪܬܐ ܕܚܝܘܬܐ ܡܫܝܚܝܬܐ ܕܓܘ ܡܥܪܒܐ، ܟܬܒ ܠܗ ܡܠܟܐ ܩܘܣܛܢܛܝܢܘܣ ܩܝܣܪ ܟܬܒܐ ܕܟܝܬܐ ܩܐ ܟܠܗ ܐܦܣܩܘܦ̈ܐ ܕܥܕܬܐ ܡܫܝܚܝܬܐ ܕܥܠ ܦܬܐ ܕܐܪܥܐ، ܡܫܥܒܕܐ ܘܠܐ ܡܫܥܒܕܐ، ܘܐܡܝܪܗ: ܗܝܟ ܐܢܫܐ ܕܪܓܝܐ ܠܐ ܗܘܝܐ ܕܦܐܫ ܡܘܟܠܝܐ ܡܢ ܐܬܝܬܐ ܠܟܢܘܫܝܐ، ܘܗܝܟ ܐܢܫܐ ܠܐ ܗܘܝܐ ܕܢܒܠ ܠܚܒܪܗ ܒܚܝܠܐ، ܝܢ ܡܟܠܐ ܠܚܕ ܐܚܪܢܐ ܒܚܝܠܐ ܕܠܐ ܐܬܐ ܠܕܐܗܐ ܟܢܘܫܝܐ ܬܒܝܠܝܐ، ܩܕ ܝܗܒܠ ܓܘܘܒ ܩܐ ܬܘܕܝܬܐ ܕܗܝܡܢܘܬܐ ܓܘ ܓܡܥܝܬܐ ܕܣܘܢܗܕܘܣ ܬܒܝܠܝܬܐ ܥܡ ܟܠܗ ܐܦܣܩܘܦ̈ܐ ܕܓܘ ܕܘܢܝܐ. ܩܕ ܗܘܝܐ، ܚܙܝܡܘܢ ܠܐܟܐ، ܩܕ ܗܘܝܐ ܚܕܐ ܗܘܝܘܬܐ ܘܚܕܐ ܗܝܡܢܘܬܐ ܘܚܕܐ ܚܕܝܘܬܐ ܡܫܝܚܝܬܐ ܕܠܐ ܦܘܪܫܢܐ، ܕܩܝܡܐ ܟܠܗ ܥܕܬܐ ܕܡܫܝܚܐ ܒܚܕܐ ܗܝܡܢܘܬܐ ܕܠܐ ܦܘܠܓܐ، ܚܕ ܓܘܫܡܐ ܬܘܡܡܐ ܘܚܕ ܨܒܝܢܐ كامل. ܐܗܐ ܝܗܘܐ ܢܝܫܐ ܕܐܡܦܪܛܘܪ ܕܗܘ ܝܘܡܐ. ܘܐܡܝܪܗ ܡܠܟܐ ܓܘ ܕܗܘ ܟܬܒܐ ܩܡ ܟܬܒ ܠܗ ܩܐ ܟܝܬܐ، ܐܡܝܪܗ ܩܐ ܟܠܗ: ܐܝܬܠܘܟܘܢ ܚܕ ܫܢܬܐ ܘܬܪܝ ܝܪ̈ܚܐ مهلة ܕܡܛܝܬܘܢ ܠܢܝܩܝܐ، ܡܕܝܢܬܐ ܕܒܝܬܘܢܝܐ، ܕܝܠܗ ܒܘܫ ܩܘܪܒܐ ܡܢ ܡܠܟܘܬܢ، ܘܟܠܗ ܡܨܪܦܐ ܕܡܛܝܬܘܟܘܢ ܒܬ ܦܝܫܝ ܦܘܪܝܐ ܡܢ ܡܠܟܘܬܐ. ܘܐܡܪܐ ܝܠܗ: ܗܘܝܬܘܢ ܣܠܡܬ ܒܡܪܢ. ܐܕܝܐ ܚܕܟܐ ܐܚܪܢܐ ܒܬ ܚܙܚ ܚܕܟܡܐ ܡܢܕܝܢ̈ܐ ܩܕ ܠܐ ܝܕܥܝܬܘܢ ܠܗܘܢ. ܗܝ ܥܕܢܐ ܒܝܕܥܝܬܘܢ who you are، ܡܢܝ ܝܬܘܢ، ܡܢܝ ܝܠܗ ܥܕܬܘܟܘܢ. ܠܐ ܝܕܥܚ ܗܘܐ ܠܗܘܢ. ܗܕܟܐ ܝܗܘܐ ܐܓܪܬܐ ܕܐܡܦܪܛܘܪ ܩܐ ܐܦܣܩܘܦ̈ܐ، ܐܝܟ ܕܦܝܫܬܐ ܝܠܗ ܡܘܕܟܪܬܐ ܓܘ ܩܢܘܢ̈ܐ ܣܘܢܗܕܝܩܝ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܩܡ ܓܡܥ ܠܗܘܢ ܡܪܝ ܥܒܕܝܫܘܥ ܕܨܘܒܐ، ܡܝܛܪܦܘܠܝܛܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܕܐܬܘܪ̈ܝܐ، ܫܢܬܐ ܕ1290. ܗܝܓܗ ܓܘܘܒ ܠܗ ܐܘܦ ܦܛܪܝܪܟܐ ܕ12، ܚܙܝܡܘܢ ܬܡܐ ܓܘ ܪܘܡ ܚܕ ܚܠܐ ܠܗܘ ܐܚܪܢܐ، ܓܘ ܡܕܢܚܐ ܦܛܪܝܪܟܐ 12 ܝܗܘܐ. ܓܘܘܒ ܠܗ ܐܘܦ ܦܛܪܝܪܟܐ ܕ12 ܕܥܕܬܐ ܕܡܕܢܚܐ، ܩܕܝܫܘܬܐ ܕܡܪܝ ܫܡܥܘܢ ܒܪ ܨܒܥܝܐ، ܠܐܓܪܬܐ ܕܡܠܟܐ ܩܘܣܛܢܛܝܢܘܣ ܘܐܡܝܪܗ: ܣܒܒ ܕܫܓܘܫܝܐ ܨܘܢܐ ܐܝܬܢ ܒܝܠ ܐܬܪ̈ܘܬܐ ܕܓܘ ܕܐܢܝ ܬܚܘܡ̈ܐ، ܘܙܕܘܥܬܐ ܕܡܢ ܚܢܦ̈ܐ ܨܗܝܐ ܝܢܐ ܠܬܦܚܬܐ ܕܕܡܢ، ܐܘܦ ܪܒܐ ܫܒܘܬܢ ܗܘܐ ܕܗܘܢ ܗܘܐ ܐܘܦ ܐܢܐ ܬܡܐ، ܩܕ ܦܝܫܢ ܗܘܐ ܡܒܘܪܟܐ ܡܢ ܕܗܘ ܟܢܘܫܝܐ ܟܗܢܝܐ، ܐܝܢܐ ܟܠ ܡܢܕܝ ܕܩܛܥ ܟܠܗ ܓܘܐ ܝܢ ܟܢܘܫܝܐ ܕܐܦܣܩܘܦ̈ܐ، ܐܢܝ ܕܦܝܫ ܠܗܘܢ ܡܘܠܝܨܐ ܘܛܪܝܕܐ ܡܢ ܗܝܡܢܘܬܝܗܝ ܒܘܬ ܫܪܝܪܘܬܐ ܡܫܝܚܝܬܐ، ܐܘܦ ܐܚܢܢ ܫܠܡܚ ܥܠܝܗܝ ܒܚܕܘܬܐ ܘܚܘܒܐ ܡܫܝܚܝܐ. ܘܩܡ ܫܕܪܗ ܐܗܐ ܐܓܪܬܐ ܩܐ ܡܠܟܐ ܩܘܣܛܢܛܝܢܘܣ ܒܐܝܕܐ ܕܩܫܐ ܫܗܕܘܣ ܘܫܡܫܐ ܡܪܝ ܐܦܪܝܡ ܪܒܐ. ܘܐܝܬ ܗܘܐ ܐܦܣܩܘܦ̈ܐ ܐܚܪ̈ܢܐ ܡܢ ܥܕܬܐ ܕܡܕܢܚܐ ܕܚܝܫܐ ܝܗܘܘ ܠܕܗܘ ܟܢܘܫܝܐ، ܫܡܢ̈ܐ ܐܢܝ ܝܠܗ. ܐܦܣܩܘܦ̈ܐ ܐܚܪ̈ܢܐ ܕܡܘܛܝܐ ܗܘܘ ܡܢ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܠܕܐܗܐ ܟܢܘܫܝܐ ܝܗܘܐ ܡܪܝ ܡܪܘܬܐ ܕܡܦܪܩܛ، ܡܪܝ ܓܝܘܪܓܝܣ ܕܫܝܟܪ، ܘܡܪܝ ܝܥܩܘܒ ܕܢܨܝܒܝܢ، ܘܡܪܝ ܝܘܚܢܢ ܕܓܘܣܛܪܐ، ܘܡܪܝ ܫܡܥܘܢ ܕܥܡܝܕ، ܘܡܪܝ ܐܕܝ ܕܐܓܠ، ܘܐܦܣܩܘܦܐ ܕܐܘܪܗܝ ܡܪܝ ܥܒܕ ܫܠܡܐ، ܡܪܝ ܥܒܕ ܫܠܡܐ ܐܦܣܩܘܦܐ ܕܐܘܪܗܝ ܝܗܘܐ ܒܪܘܢܐ ܕܚܬܐ ܕܡܪܝ ܐܦܪܝܡ ܪܒܐ. ܘܐܗܐ ܐܦܣܩܘܦܐ ܥܒܕ ܫܠܡܐ، ܝܥܢܝ عبد السلام، ܝܗܘܐ ܗܘ ܐܦܣܩܘܦܐ ܚܕ ܡܢ ܕܐܢ 11 ܐܦܣܩܘܦ̈ܐ ܕܚܝܫܐ ܝܗܘܘ ܠܕܗܝ ܓܡܥܝܬܐ، ܕܐܚܟܝ ܐܢܐ 11 ܠܝܬ ܗܘܐ ܗܝܟ ܕܪܒܐ ܥܠܝܗܝ، ܗܝܟ ܠܝܬ ܗܘܐ ܡܚܝܬܐ، ܗܝܟ ܠܝܬ ܗܘܐ ܫܡܠܛܐ ܥܠܝܗܝ. ܐܢܝ ܐܚܪ̈ܢܐ ܟܠܗ ܚܕ ܢܬܘ ܦܪܡܬܐ ܝܗܘܐ، ܚܕ ܥܩܠܘ ܩܛܝܬܐ ܝܗܘܐ، ܚܕ ܢܚܝܪܘ ܦܪܝܡܐ ܝܗܘܐ، ܚܕ ܐܝܕܘ ܩܛܝܬܐ ܝܗܘܐ. ܟܠܗ ܐܢܐ، ܐܚܟܝ ܐܢܐ 11، ܐܘܐ ܝܗܘܐ ܚܕ ܡܢ ܕܐܢܝ 11، ܟܠܗ ܕܐܢܐ 318 ܓܢܬ̈ܐ ܕܝܗܘܐ ܓܡܝܥܐ ܓܘ ܕܗܘ ܟܢܘܫܝܐ ܣܘܢܗܕܝܩܝܐ، ܩܕ ܝܗܘܐ ܫܢܬܐ 325. ܐܕܝܐ ܒܚܙܚ ܡܢܝ ܝܠܗ ܗܝ ܥܕܬܐ ܕܗܠ ܐܕܝܘܡ ܗܘ ܩܢܘܢ ܐܝ ܢܛܪܐ ܠܗܘܢ، ܢܛܪܬܘ ܠܗ ܗܠ ܐܕܝܘܡ. ܚܙܚ ܟܠܗ ܐܦܣܩܘܦ̈ܐ ܕܓܡܝܥ ܠܗܘܢ ܓܘ ܢܝܩܝܐ، ܘܡܢܝܗܝ ܝܗܘܐ، ܡܢܝܢܝܗܝ ܝܗܘܐ، ܡܚܠܝܬܐ، ܡܢܝܢܝܗܝ ܝܗܘܐ 2048 ܐܦܣܩܘܦ̈ܐ. 2048 ܐܦܣܩܘܦ̈ܐ، ܐܢܝ ܕܐܬܝܐ ܝܗܘܘ ܠܓܡܥܬܐ ܕܐܗܐ ܟܢܘܫܝܐ. ܐܝܢܐ ܠܐ ܦܝܫ ܠܗܘܢ ܡܘܫܟܚܐ ܓܘܝܗܝ ܡܫܝܚܝ̈ܐ ܫܪܝܪ̈ܐ، ܕܩܘܒܠ ܠܗܘܢ ܠܗܝܡܢܘܬܐ ܫܪܝܪܬܐ ܕܟܬܒܐ ܩܕܝܫܐ ܘܡܠܦܢܘܬܐ ܕܫܠܝܚ̈ܐ، ܘܢܘܗܪܐ ܒܘܬ ܗܝܡܢܘܬܐ ܡܫܝܚܝܬܐ ܕܝܗܘܐ ܓܘ ܟܬܒܐ ܕܐܦܣܩܘܦܐ ܕܐܘܪܫܠܡ، ܡܪܝ ܐܠܟܣܢܕܪܘܣ، ܕܫܘܕܪܐ ܗܘܐ ܒܐܝܕܐ ܕܩܫܝܫܐ ܡܩܪܝܣ، ܟܗܢܐ ܕܓܘ ܐܘܪܫܠܡ، ܩܕ ܡܛܝ ܗܘܐ ܠܕܗܘ ܟܢܘܫܝܐ. ܠܝܬ ܗܘܐ ܓܘ ܟܠܗ ܕܐܢܐ 2048 ܓܢܬ̈ܐ، ܫܒܘܩ ܡܢ 318 ܐܦܣܩܘܦ̈ܐ ܕܝܗܘܘ ܡܓܕ ܟܪ̈ܣܛܝܢܐ ܡܫܝܚܝ̈ܐ. ܐܢܝ ܐܚܪ̈ܢܐ ܟܠܗ ܝܗܘܘ ܗܪ̈ܛܝܩܐ، ܡܚܪܘܢܐ، ܝܗܘܕܝ̈ܐ، ܩܐ ܡܚܪܘܬܐ ܕܡܫܝܚܝܘܬܐ. ܒܣ ܐܢܐ 1724 ܡܢܝܗܝ ܝܗܘܘ ܗܪ̈ܛܝܩܐ، ܘܠܐ ܗܡܢܢ̈ܐ ܒܫܪܪܐ ܕܟܬܒܐ ܩܕܝܫܐ ܘܡܠܦܢܘܬܐ ܕܫܠܝܚ̈ܐ. ܘܗܠ ܐܕܝܘܡ ܐܝܬ ܪܒܐ ܗܪ̈ܛܝܩܐ ܕܦܠܚܐ ܝܢܐ ܓܘ ܥܕܬܐ ܕܡܫܝܚܐ ܒܫܡܐ ܕܡܫܝܚܐ، ܩܐ ܡܛܠܬܐ ܘܬܠܩܬܐ ܕܫܪܪܐ ܕܡܠܦܢܘܬܐ ܕܟܬܒܐ ܩܕܝܫܐ ܘܡܩܝܡܬܐ ܕܡܠܦܢܘܬܐ ܕܓܢܝܗܝ. ܐܝܟ ܕܒܩܪܝܐ ܝܘܚ ܓܘ ܐܘܢܓܠܝܘܢ ܩܕܝܫܐ، ܟܪܘܙܘܬܐ ܕܡܪܝ ܡܬܝ، ܩܦܠܐܘܢ ܕ7، ܡܢ ܓܪܓܐ ܕ22 ܗܠ 23، ܕܐܡܪܐ ܝܠܗ: ܪܒܐ ܒܬ ܐܡܪܝ ܐܠܝ ܒܗܘ ܝܘܡܐ: ܡܪܝ، ܡܪܝ، ܠܐ ܝܗܘܐ ܕܒܫܡܘܟ ܐܚܢܢ ܡܢܘܒܝ ܠܢ، ܘܒܫܡܘܟ ܫܝܕܐ ܦܘܠܛ ܠܢ، ܘܒܫܡܘܟ ܪܒܐ ܚܝܠܐ ܓܘܪܐ ܥܒܕ ܠܢ؟ ܗܝܓܗ ܒܬ ܐܡܪܢ ܐܠܗ: ܐܢܐ ܗܝܟ ܠܐ ܝܘܢ ܝܕܝܥܘܟܘܢ، ܪܚܘܩܘܢ ܡܢܝ ܐܚܬܘܢ ܝܐ ܦܠܚ̈ܐ ܕܥܘܠܐ. ܗܝܓܗ ܣܘܢܗܕܘܣ ܬܒܝܠܝܬܐ ܫܘܪܐ ܠܗ ܒܓܡܥܬܐ ܕܐܢܝ 318 ܐܒܗ̈ܬܐ، ܩܐ ܬܠܬ ܫܢ̈ܐ ܐܢܐ ܐܦܣܩܘܦ̈ܐ ܝܬܝܒܐ ܝܗܘܘ، ܫܪܘܪܐ ܘܡܫܘܪܐ ܠܗܘܢ ܒܕܪܫܐ ܕܪܩܘܒܠ ܕܟܠܗ ܬܚܡܢܝܬ̈ܐ ܕܗܪ̈ܛܝܩܘܝܬܐ ܒܝܕ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܘܡܘܬܒ ܠܗܘܢ ܪܒܐ ܩܢܘܢ̈ܐ ܒܘܬ ܡܕܒܪܢܘܬܐ ܕܡܠܟܘܬܐ ܕܝܗ، ܘܥܠ ܥܕܬܐ ܘܪ̈ܫܢܗ، ܘܥܠ ܟܠܗ ܛܟܣܐ ܕܝܗ، ܘܐܝܟ ܩܢܘܢ ܟܠ ܝܘܡ ܕܟܐ ܡܨܠܚ ܠܗ ܗܘ ܩܢܘܢ، ܐܝܬ ܩܪܝܬܘܢ ܟܠܘܟܘܢ ܡܗܝܡܘܢܐ ܝܘܚ، ܡܗܝܡܢܝܢܐ ܒܚܕ ܐܠܗܐ ܐܒܐ ܐܚܝܕ ܟܠ. ܐܗܐ ܝܠܗ ܗܘ ܝܘܡܐ ܐܢܝ ܬܡܐ ܩܡ ܡܬܝ ܠܗ. ܐܝܐ ܕܝܚ ܐܚܢܢ ܨܠܘܝܐ ܠܗ ܟܠ ܝܘܡ. ܒܚܘܬܡܐ ܕܟܢܘܫܝܐ، ܡܠܟܐ ܫܩܠ ܠܗ ܠܐܝܣܩܬܐ ܘܠܚܘܛܪܐ ܘܠܣܝܦܐ، ܘܝܗܒ ܠܗ ܠܟܢܘܫܝܐ ܘܐܡܝܪܗ: ܗܐ ܦܝܫ ܠܝ ܝܗܒܐ ܐܠܘܟܘܢ ܚܘܟܡܐ ܥܠ ܟܠܗ ܥܕܬܐ، ܥܠ ܟܗܢܘܬܐ ܘܥܠ ܡܠܟܘܬܐ، ܘܥܠ ܟܠܗ ܬܓܡ̈ܐ ܕܐܝܬ ܬܚܘܬ ܐܝܕܐ ܕܟܗܢܘܬܐ ܘܕܡܠܟܘܬܐ. ܥܒܘܕܘܢ ܡܢܕܝ ܕܒܣܡܐ ܠܘܟܘܢ ܐܚܬܘܢ ܡܪܢܐܝܬ، ܘܡܪܝܐ ܛܠܒ ܠܗ ܡܢ ܐܝܕܘܟܘܢ ܬܠܩܬܐ ܘܡܫܟܚܬܐ ܕܟܠܝܗܝ ܒܢܘܢ̈ܐ ܕܥܕܬܐ. ܗܝܓܗ ܫܩܠ ܠܗ ܣܘܢܗܕܘܣ ܬܒܝܠܝܬܐ ܫܘܠܝܐ ܘܫܪܪܬܐ ܘܚܘܟܡܐ، ܘܐܡܝܪܗܘܢ ܐܒܗ̈ܬܐ ܕܓܪܓ ܦܝܫܝ ܡܘܪܝܙܐ ܕܪ̈ܓܐ ܘܟܘܪ̈ܣܘܬܐ ܕܡܕܒܪܢܘܬܐ ܩܐ ܟܠܗ ܥܕܬܐ، ܘܗܕܟܐ ܦܝܫܠܗ ܣܘܙܓܪܬܐ ܘܡܘܪܝܙܬܐ ܒܝܕ ܐܒܗ̈ܬܐ ܕܓܘ ܣܘܢܗܕܘܣ ܬܒܝܠܝܬܐ. ܐܝܐ ܐܢܢܩܝܬܐ ܝܠܗ، ܫܡܥܡܘܢ ܠܗ. ܚܕ دقيقة، ܐܝܢܐ ܠܐܟܐ ܡܘܕܝ ܝܠܗ ܡܥܢܝܐ ܕܣܘܢܗܕܘܣ؟ ܐܕܝܐ ܕܘܟ ܐܡܪܐ ܐܢܐ ܓܡܝܥ ܠܗܘܢ ܣܘܢܗܕܘܣ، ܟܬܒ ܠܗܘܢ ܣܘܢܗܕܘܣ. ܡܘ ܝܠܗ ܡܥܢܝܐ ܕܣܘܢܗܕܘܣ؟ ܣܘܢܗܕܘܣ ܐܝܬ ܗܘܐ ܠܗ ܟܠ ܐܢܝ 300 ܡܢܣܪ ܝܢ ܥܕܬ̈ܐ ܦܪ̈ܝܫܐ. ܐܚܟܝ ܐܢܝ 318 ܐܢܝ ܝܗܘܐ ܟܠܗ ܥܕܬ̈ܐ ܕܓܘ ܕܘܢܝܐ. ܟܠܗ ܚܕ ܣܘܢܗܕܘܣ. ܟܠܗ ܥܕܬ̈ܐ ܕܓܘ ܕܘܢܝܐ ܐܢܝ ܝܗܘܐ. ܙܐ ܐܢܝ ܡܘܕܝ ܝܠܗ ܬܚܡܢܬܝܗܝ ܐܢܝ، ܡܘ ܝܠܗ ܦܫܘܩܐ ܩܐ ܕܝܢ، ܡܘܕܝ ܝܠܗ ܒܐܡܪܐ، ܡܘܕܝ ܝܠܗ ܣܘܢܗܕܘܣ. ܐܢܝ ܒܐܡܪܐ ܝܢܐ. ܡܘ ܒܐܡܪܐ ܝܢܐ؟ ܒܐܡܪܐ ܝܠܗ ܣܘܢܗܕܘܣ ܝܠܗ أساس ܕܚܒܪܐ. ܣܘܢܗܕܘܣ ܝܠܗ ܐܝܟ ܕܒܩܪܝܐ ܝܘܚ ܓܘ ܣܘܢܗܕܘܣ ܬܒܝܠܝܬܐ ܪܫܐ ܕ1، ܝܥܢܝ paragraph 1، ܐܝܢ ܩܪܝܬܘܢ ܠܗ ܓܘ ܣܘܢܗܕܘܣ paragraph 1، ܡܥܢܝܘܗ ܝܠܗ، ܡܥܢܝܐ ܕܣܘܢܗܕܘܣ ܝܠܗ ܒܗܪܐ. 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 ܩܠܝܪ̈ܝܩܐ ܦܝܫܐ ܝܢܐ ܡܘܕܡܝܐ ܠܦܠܝܛܐ. ܦܠܝܛܐ ܒܝܕܥܝܬܘܢ ܝܥܢܝ ܡܘ؟ ܫܡܫܐ ܘܣܗܪܐ ܘܟܘܟܒ̈ܐ ܘܐܢܐ. ܩܠܝܪ̈ܝܩܐ ܝܥܢܝ ܐܦܣܩܘܦ̈ܐ. ܩܠܝܪ̈ܝܩܐ ܦܝܫܐ ܝܢܐ ܡܘܕܡܝܐ ܠܦܠܝܛܐ، ܘܦܛܪܝܪܟܐ ܦܝܫܐ ܝܠܗ ܡܘܕܡܝܐ ܠܫܡܫܐ، ܘܥܠܢܐ ܠܦܠܝܛܐ ܐܚܪܢܐ. ܗܕܝܐ ܝܕܥ ܠܢ ܣܘܢܗܕܘܣ ܡܘ ܝܠܗ ܡܥܢܝܐ، ܠܐ ܝܠܗ؟ ܝܥܢܝ ܥܕܢܐ ܕܝܘܚ ܒܐܡܪܐ ܣܘܢܗܕܘܣ، ܗܕܟܐ ܒܐܡܪܐ ܝܠܗ، period, that's it. ܗܘ ܕܠܐ ܩܒܠ ܠܗ ܣܘܢܗܕܘܣ، ܕܪܩܘܒܠ ܕܪܘܚܐ ܕܩܘܕܫܐ ܦܠܚܐ ܝܠܗ. ܩܡܘ؟ ܣܒܒ ܗܕܝܐ ܒܚܙܚ ܪܘܚܐ ܕܩܘܕܫܐ ܝܗܘܐ ܕܗܘܝܪ ܩܐ ܕܝܗܝ ܡܘܥܒܕ ܠܗܘܢ. ܒܣ ܐܢܝ ܥܕܢܐ ܕܝܠܗ ܐܗܐ ܩܛܥܬܐ، ܐܗܐ ܡܪܝܙܬܐ، ܐܗܐ ܡܢܕܝ ܡܬܘܒ ܠܗ، ܐܚܢܢ ܩܐ ܕܝܢ ܓܪܓ ܡܫܡܥܚ ܐܠܗ. ܗܝܓܗ ܒܐܡܪܐ ܝܠܗ، ܡܥܢܝܐ ܕܣܘܢܗܕܘܣ ܝܠܗ ܒܗܪܐ، ܝܥܢܝ ܒܗܪܐ. ܩܠܝܪ̈ܝܩܐ ܦܝܫܐ ܝܢܐ ܡܘܕܡܝܐ ܠܦܠܝܛܐ، ܘܦܛܪܝܪܟܐ ܦܝܫܐ ܝܠܗ ܡܘܕܡܝܐ ܠܫܡܫܐ، ܘܥܠܢܐ ܕܐܪܙܒܢܘ ܝܥܢܝ ܠܦܠܝܛܐ ܐܚܪܢܐ. ܐܝܡܢ ܕܦܛܪܝܪܟܐ ܘܥܡܗ ܥܠܢܐ ܡܚܫܚܝ ܠܚܕ ܡܢܕܝ، ܐܗܐ ܒܬ ܦܐܫ ܩܢܘܢ. ܐܢ ܦܛܪܝܪܟܐ ܘܥܠܢܐ ܓܘ ܚܕ ܟܢܘܫܝܐ ܡܘܚܫܚ ܠܗܘܢ ܚܕ ܡܢܕܝ، ܐܘܐ ܝܠܗ ܩܢܘܢ. ܠܝܬ ܚܕ ܩܕ ܐܡܪ ܠܐ. ܘܟܐ ܦܐܫ ܩܪܝܐ ܣܘܢܗܕܝܩܝܐ. ܐܝܢܐ ܐܢ ܚܕ ܡܢܕܝ ܦܐܫ ܡܘܚܫܚܐ ܒܥܠܢܐ ܕܠܐ ܡܚܫܚܬܐ ܕܦܛܪܝܪܟܐ، ܐܗܐ ܠܐ ܡܨܝܐ ܕܦܐܫ ܩܪܝܐ ܩܢܘܢ ܣܘܢܗܕܝܩܝܐ. ܝܥܢܝ ܓܪܓ ܥܕܢܐ ܕܝܘܚ ܒܐܡܪܐ ܣܘܢܗܕܝܩܝܐ، ܝܥܢܝ ܦܛܪܝܪܟܐ ܣܘܙܓܪܗ. ܦܛܪܝܪܟܐ ܠܐ ܦܛܪܝܪܟܐ. ܐܚܪܢܐ ܟܠ ܕܘܟܬܐ ܕܝܗ ܒܬ ܐܬܐ ܚܙܚ ܐܢܝ ܟܡܐ ܦܛܪܝܪܟܐ ܡܘܬܒ ܠܗܘܢ. ܐܢܐ ܗܝܓܗ ܠܐ ܡܘܬܒܢܐ ܦܛܪܝܪܟܐ. ܐܚܢܢ ܚܫܒܚ ܠܐ ܝܠܗ ܗܕܟ. ܗܕܝܐ ܒܚܙܚ ܠܗ. ܐܢܢܩܝܬܐ ܝܠܗ ܘܠܙܡ ܝܠܗ ܘܪܒܐ ܚܩܘܬܐ ܝܠܗ ܡܕܟܪܬܐ ܕܚܕܟܡܐ ܠܘܩܛ̈ܐ ܡܢ ܕܐܗܐ ܣܘܢܗܕܘܣ ܬܒܝܠܝܬܐ ܕܦܝܫܠܗ ܡܬܘܪܓܡܬܐ ܒܦܣܣܐ ܟܠܢܝܐ ܘܙܘܕܩܐ ܕܡܪܢ ܥܠܝܐ، ܡܪܐ ܕܐܒܗ̈ܬܐ، ܡܪܝ ܚܢܢܝܐ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܐ ܕܡܕܢܚܐ ܕܐܬܘܪ̈ܝܐ، ܒܝܕ ܩܫܝܫܐ ܕܢܚܐ ܘܪܕܐ ܕܓܝܪܡܘܢ، ܫܢܬܐ ܕ1977. ܝܥܢܝ ܐܗܐ ܩܢܘܢ ܣܘܢܗܕܝܩܝܐ ܒܠܫܢܐ ܥܬܝܩܐ ܝܗܘܐ. ܫܢܬܐ ܕ1977، ܒܦܣܣܐ ܡܢ ܩܕܝܫܘܬܐ ܕܡܪܝ ܕܢܚܐ، ܒܕܐܘܐ ܩܫܐ، ܥܒܝܕܘ ܠܗ ܒܠܫܢܐ ܚܕܬܐ. ܟܠܘܟܘܢ ܡܨܝܬܘܢ ܩܪܝܬܘܢ ܠܗ ܒܠܫܢܐ ܚܕܬܐ. ܡܘ ܒܐܡܪܐ؟ ܟܠܗ ܡܗܝܡܢ̈ܐ ܕܥܕܬܐ ܝܕܥܝ ܠܚܩܘܬܐ ܘܠܪܙܝܐ ܕܪܘܚܐ ܕܩܘܕܫܐ ܕܦܝܫܠܗ ܦܠܝܚܐ ܘܓܠܝܐ ܥܠ ܐܝܕܬ̈ܐ ܕܐܢܝ 318 ܐܒܗ̈ܬܐ ܓܘ ܟܢܘܫܝܐ ܬܒܝܠܝܐ ܩܐ ܡܕܒܪܢܘܬܐ ܕܥܕܬܐ، ܕܥܠ ܕܐܗܐ، ܥܠ ܐܪܥܐ، ܗܠ ܐܬܝܬܐ ܕܡܪܢ ܓܗܐ ܕܬܪܝ. ܝܥܢܝ ܐܢܝ 318 ܐܒܗ̈ܬܐ، ܐܢ ܩܢܘܢ̈ܐ ܕܩܡ ܡܬܝ ܠܗܘܢ ܗܝܓܗ ܒܚܝܠܐ ܕܪܘܚܐ ܕܩܘܕܫܐ، ܐܢܝ، ܐܢ ܩܢܘܢ ܝܠܗ ܩܢܘܢܐ ܗܠ ܕܐܬܐ ܡܫܝܚܐ ܓܗܐ ܕܬܪܝ. ܗܠܒܬ ܡܨܝ ܡܙܝܕܝ ܐܚܪܢܐ ܥܠܝܗܝ، ܐܝܢܐ ܐܢܝ ܒܓܢܗ، ܐܢܝ ܗܝܟ ܚܕ ܠܐ ܡܨܐ ܫܚܠܦ ܠܗ، ܓܪܓ ܦܝܫܝ ܫܘܚܠܦܐ. ܗܕܝܐ ܩܪܚ ܒܐܡܪܐ ܓܘ ܡܡܪܐ، ܝܥܢܝ ܓܘ فقرة، ܡܘܕܝ ܐܡܪܚ ܠܗ؟ ܡܡܪܐ ܕܬܫܥܐ ܕܐܗܐ ܣܘܢܗܕܘܣ ܣܘܝܠܝܬܐ، ܪܫܐ ܩܕܡܝܐ ܗܕܟܐ ܒܐܡܪܐ ܝܠܗ، ܫܡܥܡܘܢ ܠܐܟܐ. ܒܐܡܪܐ ܝܠܗ ܐܢܝ 318، ܥܠ ܕܐܗܐ ܟܡܐ ܦܛܪܝܪܟܐ ܦܝܫ ܠܗܘܢ ܡܛܘܟܣܐ ܡܢ ܫܠܝܚ̈ܐ ܓܘ ܟܠܗ ܥܠܡܐ، ܘܐܝܟܐ ܝܢܐ ܕܘܟܢ̈ܐ ܕܒܝܗܝ ܦܝܫ ܠܗ ܡܛܘܟܣܬܐ ܦܛܪܝܪܟܘܬܐ ܡܢ ܫܠܝܚ̈ܐ ܩܕܝܫ̈ܐ ܕܡܪܢ. ܗܕܟܐ ܩܛܥ ܠܗܘܢ ܐܒܗ̈ܬܐ ܓܘ ܣܘܢܗܕܘܣ ܬܒܝܠܝܬܐ. ܒܐܡܪܐ ܚܡܫܐ ܡܕܝܢܬ̈ܐ ܝܢܐ. ܫܡܥܡܘܢ ܠܐܟܐ، ܚܡܫܐ ܡܕܝܢܬ̈ܐ ܝܢܐ. ܩܕܡܝܬܐ، ܠܐ ܗܘܝܬܘܢ shock. ܩܕܡܝܬܐ. ܐܝܢܐ ܩܕܡ ܕܐܙܠܢ ܠܩܕܡܝܬܐ، ܩܡܘ ܚܡܫܐ؟ ܒܐܡܪܐ ܚܡܫܐ ܒܕܡܝܬܐ ܕܚܡܫܐ ܨܒܥܬ̈ܐ، ܨܒܥܬ̈ܐ ܕܐܝܕܐ ܕܐܢܫܐ، ܩܕ ܐܢܫܐ ܒܐܝܕܗ ܒܐܘܪܚܐ ܕܐܢܐ ܚܡܫܐ ܨܒܥܬ̈ܐ ܟܠ ܡܢܕܝ ܕܒܥܐ ܓܘ ܚܝܘܬܗ ܝܥܒܕ ܠܗ ܒܕܐܢܐ ܚܡܫܐ ܨܒܥܬ̈ܐ. ܐܝ ܩܕܡܝܬܐ، ܐܝ ܡܕܝܢܬܐ ܩܕܡܝܬܐ، ܐܢܝ ܡܘܬܒܐ ܠܗܘܢ، ܐܝ ܡܕܝܢܬܐ ܩܕܡܝܬܐ ܝܠܗ ܒܒܠ. Wow. ܪ̈ܗܘܡܝܐ ܒܐܡܪܐ ܒܒܠ. ܠܐ ܝܠܗ ܪ̈ܗܘܡܝܐ ܒܐܡܪܐ. ܐܢ ܐܒܗ̈ܬܐ ܕܓܡܝܥܐ ܬܡܐ ܒܚܝܠܐ ܕܪܘܚܐ ܕܩܘܕܫܐ ܕܝܗܘܘ ܗܡܙܘܡܐ. ܐܡܝܪܗܘܢ ܩܕܡܝܬܐ ܝܠܗ ܒܒܠ ܣܒܒ ܐܗܐ ܝܠܗ ܡܛܪܦܘܠܝܛܘܣ ܘܝܗܘܐ ܪܫܐ ܕܡܠܟܘܬܐ ܕܐܬܘܪܝܐ. ܐܢܝ ܝܠܗ ܗܕܟܐ ܟܬܒܐ. ܐܝܟ ܕܐܡܪܐ، ܘܝܗܘܐ ܪܫܐ ܕܡܠܟܘܬܐ ܕܐܬܘܪܝܐ، ܐܝܟ ܕܟܐ ܡܕܥ ܒܘܟܪܐ ܕܢܒܝ̈ܐ. ܒܘܟܪܐ ܕܢܒܝ̈ܐ ܝܠܗ ܡܘܫܐ ܢܒܝܐ. ܕܬܪܝ ܝܠܗ ܐܠܟܣܢܕܪܝܐ، ܕܦܝܫܬܐ ܝܗܘܐ ܒܢܝܬܐ ܒܝܕ ܐܠܟܣܢܕܪܘܣ ܓܘܪܐ. ܕܬܠܬܐ ܝܗܘܐ ܐܢܛܓܘܢܝܐ. ܕܐܪܒܥܐ ܝܗܘܐ ܪܗܘܡܐ ܪܒܬܐ، ܐܝ ܕܒܢܝܐ ܠܗ ܪܘܡܠܘܣ. ܕܚܡܫܐ ܝܗܘܐ ܒܘܙܢܛܝܢܘ، ܝܥܢܝ ܒܘܙܢܛܝܢܝܐ. ܐܝ ܕܚܪܬܐ ܡܠܟܐ ܩܘܣܛܢܛܝܢܘܣ ܩܪܝܐ ܠܗ ܩܘܣܛܢܛܝܢܘܦܘܠܝܣ. ܐܢܝ ܚܡܫܐ ܟܘܪ̈ܣܘܬܐ ܝܠܗ ܟܘܪ̈ܣܘܬܐ ܕܚܡܫܐ ܦܛܪܝܪܟܐ ܘܒܐܡܪܐ ܝܢܐ، ܐܢܝ ܐܒܗ̈ܬܐ ܕܗܝܓܗ ܒܐܡܪܐ ܝܢܐ، ܐܢܝ ܚܡܫܐ ܗܠ ܕܐܬܐ ܓܗܐ ܕܬܪܝ ܕܡܫܝܚܐ، ܐܢܝ ܝܢܐ ܡܫܬܐܠܢ̈ܐ، ܐܢܝ ܝܠܗ ܦܛܪܝܪܟܐ ܓܘ ܥܕܬܐ ܕܡܫܝܚܐ ܥܠ ܐܪܥܐ. ܗܝܓܗ ܚܙܚ ܪܫܐ ܬܪܝ ܡܘ ܒܐܡܪܐ ܝܠܗ. ܪܫܐ ܬܪܝ ܕܡܡܪܐ ܕܬܫܥܐ ܡܢ ܕܐܗܐ ܣܘܢܗܕܘܣ ܬܒܝܠܝܬܐ ܗܕܟܐ ܒܐܡܪܐ ܝܠܗ: ܗܘܐ ܠܗ ܨܒܝܢܐ ܠܣܘܢܗܕܘܣ ܬܒܝܠܝܬܐ ܕܟܘܪܣܝܐ ܕܐܦܣܘܣ ܝܠܗ ܕܦܛܪܝܪܟܐ، ܓܪܓ ܐܙܠ ܠܡܕܝܢܬܐ ܕܩܘܣܛܢܛܝܢܘܦܘܠܝܣ ܕܒܢܝܐ ܠܗ، ܗܝ ܩܘܣܛܢܛܝܢܝܐ ܕܒܢܝܐ ܠܗ ܡܠܟܐ ܩܘܣܛܢܛܝܢܘܣ. ܒܐܡܪܐ ܝܠܗ ܩܡܘ، ܐܝܟ ܕܗܘܐ ܐܝܩܪܐ ܩܐ ܟܗܢܘܬܐ ܘܩܐ ܡܠܟܘܬܐ. ܣܒܒ ܒܐܡܪܐ ܝܠܗ ܡܠܟܐ ܓܘ ܩܘܣܛܢܛܝܢܘܦܘܠܝܣ ܒܬ ܚܝܐ، ܐܘܦ ܦܛܪܝܪܟܐ ܓܪܓ ܬܡܐ ܗܘܐ ܩܕ ܗܘܐ ܐܝܩܪܐ ܩܐ ܡܠܟܘܬܐ ܘܩܐ ܥܕܬܐ ܓܘ ܩܘܣܛܢܛܝܢܘܦܘܠܝܣ. ܐܘܦ ܟܘܪܣܝܐ ܕܐܦܣܘܣ ܐܝܩܪܐ ܠܙܡ ܗܘܐ ܠܗ ܘܠܐ ܦܐܫ ܡܘܣܠܝܐ. ܐܘܦ ܐܦܣܩܘܦܐ ܕܐܘܪܫܠܡ ܠܐ ܙܒܛܢ ܠܩܝܣܪܝܐ. ܩܕ ܐܘܦ ܐܘܢ ܟܘܪܣܝܐ ܕܩܝܣܪܝܐ ܠܙܡ ܗܘܐ ܠܗ ܐܝܩܪܐ ܩܐ ܒܘܬ ܐܬܪܐ ܩܕܝܫܐ. ܝܥܢܝ ܚܙܝܡܘܢ ܐܢܝ ܩܛܥܝܬ̈ܐ، ܟܠ ܚܕ ܡܫܝܚܝܐ ܫܪܝܪܐ ܕܗܡܢ ܒܐܢܝ ܡܢܕܝܢ̈ܐ ܓܪܓ ܩܒܠ ܠܗܘܢ. ܠܐ ܝܠܗ؟ ܐܝܢܐ ܚܪܬܐ ܓܗ ܒܬ ܐܬܚ ܐܝܟܐ ܝܠܗ ܚܪܒܐ. ܐܘܦ ܟܘܪܣܝܐ ܕܣܠܝܩ ܘܩܛܝܣܦܘܢ ܕܒܐܪܥܐ ܕܡܕܢܚܐ، ܗܘܝܐ ܠܗ رخصة ܡܢ ܐܕܝܘܡ ܠܒܬܪ. ܐܝܐ ܠܒܬܪ ܠܐ ܝܗܘܐ ܒܬܪ، ܐܢ ܚܙܝܬܘܢ ܠܗ ܓܘ ܕܐܢ ܟܬܒܘܟܘܢ ܟܬܝܒܬܐ ܝܠܗ، ܓܘ ܕܐܢ ܕܝܠܗ ܟܬܝܒܐ، ܒܐܡܪܐ ܝܠܗ ܡܢ ܐܕܝܘܡ ܠܗܘܕܟ. ܐܢܐ ܐܡܪܢ ܡܢ ܐܕܝܘܡ ܠܒܬܪ، ܒܬܪ ܝܥܢܝ ܗܘܕܟ، ܗܘܕܟ ܪܝܢܐ. ܐܝܢܐ ܓܘ ܕܐܢ ܐܢܐ ܟܬܝܒܐ ܠܝ ܠܐܟܐ ܒܐܡܪܐ ܝܠܗ ܡܢ ܐܕܝܘܡ ܠܗܘܕܟ. ܐܝܢܐ ܐܢܐ ܒܐܡܪܐ ܡܢ ܐܕܝܘܡ ܠܒܬܪ. ܕܥܒܕ، ܐܦ ܐܚܢܢ ܐܡܪܚ ܠܗܘܕܟ؟ ܐܘܟܝ، ܒܣ ܡܘ ܠܗܘܕܟ. ܕܥܒܕ ܡܝܛܪܦܘܠܝܛܐ، ܐܝܟ ܦܛܪܝܪܟܐ ܝܕܝܥܐ. ܘܐܢ ܩܪܝܐ، ܫܡܥܡܘܢ ܠܐܟܐ، ܘܐܢ ܩܪܝܐ ܥܠܬܐ ܘܓܡܥ ܣܘܢܗܕܘܣ ܒܐܬܪܐ ܕܪ̈ܗܘܡܝܐ، ܘܬܦܩܐ ܕܦܐܫ ܡܘܫܟܚܐ ܐܘܦ ܦܛܪܝܪܟܐ ܕܣܠܝܩ ܘܩܛܝܣܦܘܢ ܒܐܪܠܓܐ، ܐܝܡܢ ܕܝܬܒ ܐܝܩܪܐ ܒܘܫ ܙܘܕܐ ܠܙܡ ܗܘܐ ܠܗ. ܒܘܫ ܙܘܕܐ ܡܢ ܕܐܢܝ ܕܫܘܪܟܐ ܝܢܐ ܡܢ ܒܝܬ ܪ̈ܗܘܡܝܐ. ܣܒܒ ܕܘܟܐ ܕܦܛܪܝܪܟܘܬܐ ܒܡܕܢܚܐ ܫܩܝܠܐ ܝܠܗ ܒܝܕ ܪܘܚܨܐ ܕܬܒܝܠ. ܝܥܢܝ، ܠܐ ܐܡܪܝ ܩܐܠܘܟܘܢ، ܐܢܐ ܓܘ ܪܘܡ ܦܠܢܫܐ ܝܗܘܐ ܚܕ ܚܠܐ ܝܗܘܐ ܗܘ ܐܚܪܢܐ، ܦܛܪܝܪܟܐ ܕܓܘ ܡܕܢܚܐ ܝܗܘܐ ܗܘ 12. ܐܡܪܐ ܝܠܗ ܩܕ ܐܢܐ ܟܘܪܣܝ ܕܝܗ ܩܕܡ ܥܕܢܐ ܡܘܬܒܐ ܝܠܗ ܬܡܐ. ܩܐ ܗܕܟܐ ܐܝܩܪܐ ܓܪܓ ܩܐ ܕܗܘ ܒܘܫ ܙܘܕܐ ܦܐܫ. ܐܕܝܘܡ ܒܝܫܐ ܦܝ. ܐܕܝܘܡ ܒܝܫܐ ܩܠܝܠܐ. ܐܕܝܐ ܒܚܙܐ ܡܢܝ ܝܠܗ ܒܝܫܐ ܩܠܝܠܐ. ܚܪܬܐ ܒܬ ܐܬܝܐ ܡܢܝ ܒܝܫܐ ܩܠܝܠܐ. ܗܝܓܗ ܗܕܝܐ ܐܝܐ ܚܙܝܐ ܠܢ ܘܐܝܐ ܝܕܥܐ ܠܢ. ܗܕܝܐ ܒܐܬܝܐ ܝܘܚ ܠܓܪܒܝܬܐ ܩܐ ܫܝܦܬܐ ܕܐܝܬܘܬܐ ܕܥܕܬܐ ܕܡܕܢܚܐ ܒܝܕ ܡܫܝܚܝ̈ܐ ܒܓܢܝܗܝ. ܡܢ ܬܫܥܝܬܐ ܬܒܝܠܝܬܐ ܒܝܠܦܐ ܝܘܚ ܕܣܘܙܓܪܐ ܗܘܐ ܠܗ ܒܝܠ ܐܡܦܪܛܘܪܘܬܐ ܕܦܪܬܘܝܐ ܝܢ ܦܪܣܝܐ، ܘܒܝܠ ܐܡܦܪܛܘܪܘܬܐ ܕܪܗܘܡܝܐ ܫܢܬܐ ܕ92. ܩܕ ܢܗܪܐ ܕܦܪܬ ܕܝܠܗ ܓܘ ܒܝܬ ܢܗܪܝܢ، ܗܘܐ ܪܘܫܡܐܝܬ حدود ܒܝܠ ܐܡܦܪܛܘܪܘܬܐ ܕܪܗܘܡܝܐ ܘܒܝܠ ܐܡܦܪܛܘܪܘܬܐ ܕܦܪܣܝܐ. ܝܥܢܝ ܢܗܪܐ ܕܦܪܬ ܝܠܗ حدود. ܐܢܐ ܕܐܝ ܦܬܐ ܝܢܐ ܐܢܐ ܘܐܢܐ ܕܐܝ ܦܬܐ ܝܢܐ ܐܢܐ. ܐܢ ܕܝܠܗ ܓܘ ܡܕܢܚܐ ܝܠܗ ܦܪܣܝܐ، ܐܢ ܕܝܠܗ ܓܘ ܡܪܒܥܐ ܝܠܗ ܪܗܘܡܝܐ. ܗܝܓܗ ܡܘ ܝܠܗ؟ ܟܠܗ ܥܠܡܐ ܕܒܚܝܐ ܝܗܘܐ ܓܘ ܡܕܢܚܐ ܕܢܗܪܐ ܕܦܪܬ، ܦܝܫ ܠܗܘܢ ܩܪܝܐ ܡܕܢܚܝ̈ܐ ܦܪܬܘܝܐ، ܘܐܘܦ ܡܫܝܚܝ̈ܐ ܦܝܫ ܠܗܘܢ ܩܪܝܐ ܗܕܡܐ ܕܥܕܬܐ ܕܦܪܣܝܐ. ܗܕܝܐ ܩܐ ܗܕܟܐ ܥܕܬܐ ܕܡܕܢܚܐ ܚܕ ܥܕܢܐ ܩܪܝ ܗܘܐ ܠܗ Persian Church. ܣܒܒ ܝܗܘܐ ܓܘ Persian Empire. ܩܪܝ ܗܘܐ ܠܗ Persian Church. ܘܠܐ ܕܝܗ ܚܕܟܡܐ ܩܪܝ ܠܗ Persian Church. ܘܪܘܚܢܐܝܬ ܝܗܘܐ ܬܚܘܬ ܫܘܠܛܢܐ ܪܘܚܢܝܐ ܕܦܛܪܝܪܟܐ ܕܣܠܝܩ ܘܩܛܝܣܦܘܢ. ܘܛܟܣܐ ܝܗܘܐ ܒܠܫܢܐ ܐܪܡܝܐ، ܨܦܝܐ ܥܬܝܩܐ، ܘܗܠ ܐܕܝܘܡ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܗܐ ܡܝܪܬܓܪܘܬܐ ܘܚܠܬ ܐܠܗܝܬܐ ܘܡܦܠܚܬܐ ܕܠܫܢܐ ܡܪܢܝܐ ܒܟܡܝܠܘܬܐ ܦܝܫܐ ܝܠܗ ܐܚܟܝ ܓܘ ܥܕܬܐ ܕܡܕܢܚܐ. ܘܦܦܐ ܕܪܘܡܐ ܝܘܚܢܢ ܬܪܝܢܐ، ܩܢܝܚ ܢܦܫܐ ܡܪܝ ܕܢܚܐ ܪܒܝܥܝܐ ܦܛܪܝܪܟܐ ܕܡܕܢܚܐ، 9 ܒܝܪܚܐ ܕ11 ܫܢܬܐ ܕ1994، ܓܘ ܕܗܝ ܬܦܩܬܐ ܕܥܒܝܕܐ ܗܘܐ ܓܘ ܘܬܝܟܢ، ܓܘ ܪܘܡܐ، ܡܘܕܝ ܠܗ ܦܦܐ ܒܕܐܗܐ ܫܪܪܐ ܩܕ ܥܕܬܐ ܕܡܕܢܚܐ ܗܠ ܐܕܝܘܡ ܠܫܢܐ ܕܡܪܢ ܘܕܫܠܝܚ̈ܐ ܟܐ ܡܦܠܚܝ ܠܗ ܓܘ ܛܟܣܐ. ܘܐܢܝ ܕܒܥܡܪܐ ܝܗܘܘ ܠܓܪܒܝܐ ܕܡܥܪܒܐ ܕܢܗܪܐ ܕܦܪܬ، ܗܘܐ ܠܗܘܢ ܡܥܪܒܝܐ، ܪ̈ܗܘܡܝܐ، ܒܝܙܢܛܝܐ. ܓܘ ܕܪܐ ܕܐܪܒܥܐ، ܐܝܡܢ ܕܦܝܫܠܗ ܟܪܣܛܝܢܘܬܐ ܗܝܡܢܘܬܐ ܪܘܫܡܝܬܐ ܕܐܡܦܪܛܘܪܘܬܐ ܕܪܘܡܐ ܘܒܝܙܢܛܝܐ، ܩܡ ܗܘܝ ܠܗܘܢ ܐܪܒܥܐ ܩܢܛܪܘܢ̈ܐ ܘܟܘܪ̈ܣܘܬܐ ܕܦܛܪܝܪܟܐ ܒܝܕ ܩܛܥܬܐ ܕܣܘܢܗܕܘܣ ܬܒܝܠܝܬܐ ܕܗܘܡܙܡ ܠܢ ܒܣܗ. ܠܐ ܝܗܘܐ؟ ܚܡܫܐ، ܐܪܒܥܐ ܝܗܘܐ ܗܘܐ ܠܗܘܢ ܓܘ ܪܘܡ، ܚܕ ܝܗܘܐ ܓܘ ܡܕܢܚܐ. ܒܕܡܝܬܐ، ܒܐܡܪܐ ܝܢܐ ܒܕܡܝܬܐ ܕܐܪܒܥܐ، ܫܡܥܡܘܢ ܠܐܟܐ. ܐܢܐ ܐܪܒܥܐ، ܒܕܡܝܬܐ ܕܐܪܒܥܐ ܢܗܪ̈ܘܬܐ ܕܟܐ ܡܫܬܝ ܗܘܘ ܠܓܢܬܐ ܕܦܪܕܝܣܐ ܕܥܕܝܢ. ܘܒܕܡܝܬܐ ܕܐܪܒܥܐ ܣܛܪ̈ܐ ܕܟܬܒܐ ܩܕܝܫܐ، ܝܥܢܝ ܡܬܝ ܘܡܪܩܘܣ ܘܠܘܩܐ ܘܝܘܚܢܢ، ܕܒܘܗܪܢ ܠܗܘܢ ܠܟܠܗ ܕܘܢܝܐ ܒܝܕ ܒܗܪܐ ܕܡܫܝܚܐ، ܘܐܡܝܪܗ: ܐܢܐ ܝܘܢ ܒܗܪܐ ܕܥܠܡܐ. ܗܢܘ ܕܝܢ ܟܘܪܣܝܐ، ܐܢܐ ܟܘܪܣܘ̈ܬܐ ܝܗܘܘ ܡܘܕܝ ܟܘܪܣܝܐ؟ ܝܗܘܐ ܟܘܪܣܝܐ ܕܪܘܡܐ ܘܕܐܠܟܣܢܕܪܝܐ ܘܕܩܘܣܛܢܛܝܢܝܐ ܘܕܐܢܛܝܟܝܐ. ܐܝܢܐ ܒܫܪܝܬܐ ܕܡܫܝܚܝܘܬܐ ܓܘ ܡܥܪܒܐ، ܠܫܢܐ ܝܘܢܝܐ ܝܗܘܐ ܠܫܢܐ ܪܘܫܡܝܐ، ܘܠܫܢܐ ܠܬܝܢܝܐ ܝܗܘܐ ܠܫܢܐ ܪܘܫܡܝܐ ܐܚܟܝ ܓܘ ܣܗܡܐ ܡܥܪܒܝܐ ܕܐܡܦܪܛܘܪܘܬܐ. ܚܪܬܐ ܠܫܢܐ ܩܘܦܛܝܐ ܫܩܠ ܠܗ ܫܘܦܐ ܕܠܫܢܐ ܝܘܢܝܐ ܓܘ ܐܠܟܣܢܕܪܝܐ، ܘܠܫܢܐ ܐܬܘܪܝܐ ܥܬܝܩܐ، ܣܦܪܝܐ ܝܥܢܝ، ܠܥܙܐ ܣܘܪܝܝܐ، ܦܝܫܠܗ ܠܫܢܐ، ܫܩܠ ܠܗ ܫܘܦܐ ܕܠܫܢܐ ܝܘܢܝܐ ܓܘ ܐܢܛܝܟܝܐ. ܟܢܝܬܐ ܝܗܘܐ ܕܚܕ ܣܗܡܐ ܡܢ ܡܫܝܚܝ̈ܐ ܕܒܝܬ ܢܗܪܝܢܝ̈ܐ، ܕܟܐ ܡܦܠܚܝ ܗܘܘ ܠܛܟܣܐ ܘܠܡܣܦܝܢܘܝܬ̈ܐ ܕܡܪܝ ܐܕܝ ܘܕܡܪܝ ܡܪܝ، ܡܠܦܢ̈ܐ ܘܫܬܐܣܢ̈ܐ ܕܟܬܒܐ ܘܛܟܣܐ ܕܪܙܐ ܕܩܘܪܒܢܐ ܩܕܝܫܐ ܕܥܕܬܐ ܕܡܕܢܚܐ، ܟܕ ܗܘܐ ܠܗܘܢ ܓܘ ܐܪ̈ܥܬܐ ܬܚܘܬ ܫܘܠܛܢܐ ܕܪ̈ܗܘܡܝܐ، ܦܝܫܠܗܘܢ ܚܘܫܒܢܐ ܡܢ ܣܗܡܐ ܕܡܫܝܚܝ̈ܐ ܗܕܡ̈ܐ ܕܥܕܬܐ ܕܓܘ ܡܥܪܒܐ، ܘܡܢܝܗܝ ܝܢܐ ܐܚܘܢܘ̈ܬܢ ܒܕܡܐ ܘܒܗܝܡܢܘܬܐ ܘܒܠܫܢܐ ܘܬܫܥܝܬܐ، ܡܗܝܡܢ̈ܐ ܕܓܘ ܥܕܬܐ ܣܘܪܝܝܬܐ ܕܓܘ ܒܝܬ ܢܗܪܝܢ. ܐܝܢܐ ܡܢ ܣܒܒ ܕܓܘ ܣܗܡܐ ܡܥܪܒܝܐ ܝܗܘܘ، ܦܝܫܠܗܘܢ ܩܝܪ̈ܐ ܡܢ ܕܗܝ ܪܘܚܢܝܘܬܐ ܘܡܢ ܕܗܘ ܫܘܠܛܢܐ ܕܣܠܝܩ ܘܩܛܝܣܦܘܢ، ܘܪܒܐ ܡܢܝܗܝ ܐܕܝܘܡ ܦܝܫܐ ܝܢܐ ܝܕܝܥܐ ܐܝܟ ܚܕܐ ܐܘܡܬܐ ܦܪܝܫܬܐ، ܘܪܥܝܢܐ ܡܥܪܒܝܐ ܦܪܝܫܐ، ܘܐܗܐ ܝܗܘܐ ܚܕܐ ܡܢ ܒܝܬ ܐܩܒܠܘܝܬ̈ܐ ܕܫܪܝܬܐ ܕܩܛܩܛܐ ܘܦܪܫܬܐ ܘܙܒܢܬܐ ܕܫܘܪܐ ܠܗ ܩܐ ܓܗܐ ܩܕܡܝܬܐ ܒܙܒܢܐ ܕܡܫܝܚܝܘܬܐ ܓܘ ܥܕܬܐ ܕܡܕܢܚܐ ܘܓܘ ܐܘܡܬܐ ܐܬܘܪܝܬܐ. ܐܕܝܐ ܚܕܐ ܐܚܪܬܐ. ܟܢܘܫܝܐ ܕܐܦܣܘܣ ܕܦܝܫܠܗ ܚܛܝܪܐ ܫܢܬܐ ܕ431 ܬܚܘܬ ܡܕܒܪܢܘܬܐ ܕܡܪܝ ܩܝܪܠܘܣ ܦܛܪܝܪܟܐ ܕܐܣܟܢܕܪܝܐ. ܩܐ ܫܪܝܬܐ ܕܟܬܪܐ ܕܐܝܬ ܗܘܐ، ܝܥܢܝ ܫܡܐ ܕܡܪܬܝ ܡܪܝܡ ܘܡܫܝܚܐ ܟܡܐ ܩܢܘܡܐ ܝܠܗ. ܒܝܠ ܢܣܛܘܪܝܣ ܦܛܪܝܪܟܐ ܕܪ̈ܗܘܡܝܐ ܕܓܘ ܩܘܣܛܢܛܝܢܝܐ، ܘܒܝܠ ܡܪܝ ܩܝܪܠܘܣ ܦܛܪܝܪܟܐ ܕܪ̈ܗܘܡܝܐ ܕܓܘ ܐܣܟܢܕܪܝܐ. ܡܪܝ ܩܝܪܠܘܣ ܡܘܢܬܝ ܠܗ ܘܓܠܒ ܠܗ ܡܪܝ ܢܣܛܘܪܝܣ، ܦܝܫܠܗ ܡܘܚܪܡܐ ܘܛܪܝܕܐ ܒܝܕ ܟܢܘܫܝܐ ܠܐ ܢܡܘܣܝܐ ܬܚܘܬ ܪܫܢܘܬܐ ܕܡܪܝ ܩܝܪܠܘܣ، ܣܒܒ ܗܘ ܒܓܢܗ ܗܘܐ ܠܗ ܩܘܠܢܐ ܘܐܘܦ ܗܘܐ ܠܗ ܕܝܢܐ. ܥܕܬܐ ܕܡܕܢܚܐ ܕܐܒܗ̈ܬܢ ܝܠܗ ܥܕܬܐ ܠܚܘܕܝܬܐ ܕܠܐ ܝܠܗ ܫܘܪܟܬܐ ܓܘ ܓܡܥܬܐ ܕܐܗܐ ܟܢܘܫܝܐ، ܘܐܘܦ ܙܐ ܠܐ ܩܡ ܩܒܠܐ ܠܗ ܩܛܥܬܐ ܕܐܗܐ ܟܢܘܫܝܐ، ܒܗܝ ܕܠܐ ܝܗܘܐ ܠܐ ܐܝܟ ܡܠܦܢܘܬܐ ܕܟܬܒܐ ܩܕܝܫܐ ܘܠܐ ܡܢ ܡܠܦܢܘܬܐ ܕܫܠܝܚ̈ܐ ܕܡܪܢ، ܐܠܐ ܘܠܐ ܡܢ ܚܩܘܬܐ ܐܢܫܝܬܐ. ܘܕܐܗܐ ܟܠܝܬܐ ܫܪܝܪܬܐ ܕܥܕܬܐ ܕܡܕܢܚܐ ܕܠܐ ܩܘܒܠ ܠܗ ܩܛܥܬܐ ܕܐܡܝܪܝ ܠܐ ܝܗܘܐ ܡܢ ܡܠܦܢܘܬܐ ܕܟܬܒܐ ܩܕܝܫܐ ܘܠܐ ܡܢ ܡܠܦܢܘܬܐ ܕܫܠܝܚ̈ܐ. ܥܕܬܐ ܕܡܕܢܚܐ ܦܝܫܐ ܝܠܗ ܙܠܡܬܐ ܒܝܕ ܡܫܝܚܝ̈ܐ ܡܢ ܕܗܘ ܝܘܡܐ ܘܗܠ ܐܕܝܘܡ. ܩܐ ܡܣܠܝܬܐ ܕܥܕܬܐ ܕܡܕܢܚܐ ܦܝܫܐ ܝܠܗ ܡܫܡܗܬܐ ܒܟܠܗ ܒܚܝܠܢ̈ܐ ܒܘܬ ܫܪܪܗ ܥܕܬܢܝܐ ܘܒܘܬ ܦܪܝܘܬܐ ܕܦܪܣܬܐ ܡܥܓܒܢܬܐ ܕܡܟܪܙܬܐ ܕܫܠܝܚ̈ܐ، ܕܡܘܟܣܬܐ ܝܗܘܐ ܠܟܠܗ ܡܕܢܚܐ ܒܗܝܡܢܘܬܐ ܡܫܝܚܝܬܐ. ܐܝܢܐ ܩܐ ܡܣܠܝܬܐ، ܩܐ ܣܪܘܬܐ ܕܗܝܡܢܘܬܗ، ܩܪܝܐ ܠܗܘܢ ܥܕܬܐ ܢܣܛܘܪܢܝܬܐ. ܐܦܢ ܢܣܛܘܪܝܣ ܦܛܪܝܪܟܐ ܪܗܘܡܝܐ ܝܗܘܐ، ܘܠܐ ܠܫܢܐ ܕܥܕܬܐ ܕܡܕܢܚܐ ܟܐ ܝܕܥ ܗܘܐ، ܘܠܐ ܗܕܡܐ ܗܘܐ، ܘܠܐ ܟܗܢܐ ܗܘܐ ܓܘܗ. ܟܬܒܐ ܬܫܥܝܬܐ ܡܫܡܗܐ، Henry Layard، ܫܡܝܥܐ ܝܬܘܢ ܟܠܘܟܘܢ ܒܕܝܗ. Henry Layard، ܓܘ ܟܬܒܗ ܒܫܡܐ ܕܢܝܢܘܐ، ܦܬܐ ܕ242 ܒܐܡܪܐ ܝܠܗ: ܗܝܡܢܘܬܐ ܫܪܝܪܬܐ ܕܢܣܛܘܪܝܣ ܕܦܝܫܠܗ ܦܘܫܩܬܐ ܒܐܘܪܚܐ ܠܐ ܫܪܝܪܬܐ، ܘܦܝܫܠܗ ܡܘܦܪܡܬܐ ܩܐ ܥܠܡܐ ܒܦܘܫܩܐ ܓܠܛܐ، ܒܝܕ ܣܢܝܢ̈ܐ ܕܢܣܛܘܪܝܣ ܘܒܚܠܢ̈ܐ ܘܒܫܘܠܛܢܐ ܕܟܘܪܣܝܐ ܕܡܫܬܐܠܢܘܬܐ ܚܕܬܐ ܕܓܘ ܩܘܣܛܢܛܝܢܘܦܘܠܝܣ، ܕܝܗܘܐ ܦܝܬܚܬ ܡܠܟܝܬܐ. ܒܐܡܪܐ ܝܠܗ ܐܘ Henry Layard، ܗܝܡܢܘܬܐ ܫܪܝܪܬܐ ܕܥܕܬܐ ܕܡܕܢܚܐ ܐܝܬ ܗܘܐ ܘܦܪܝܣܬܐ ܝܗܘܐ ܡܢ ܩܕܡ ܒܪܝܬܐ ܕܢܣܛܘܪܝܣ ܡܢ ܝܡܗ. ܐܘܦ ܙܐ ܗܪ ܐܝܐ ܒܐܡܪܐ ܝܠܗ، ܚܙܝ ܟܬܒܐ ܬܫܥܝܬܢܝܐ ܕFriend، ܡܘܕܝ ܒܐܡܪܐ ܝܠܗ ܒܘܬ ܟܢܘܫܝܐ ܕܐܦܣܘܣ. ܒܐܡܪܐ ܝܠܗ ܗܘ ܟܢܘܫܝܐ ܒܘܫ ܡܓܠܛܢܐ ܩܕ ܗܘܝܐ ܝܠܗ ܓܘ ܬܫܥܝܬܐ ܕܥܕܬܐ، ܗܘܝܐ ܝܠܗ ܐܗܐ ܟܢܘܫܝܐ ܩܕ ܐܦܣܘܣ. ܐܕܝܐ ܗܪܛܝܩܘܝܬ̈ܐ ܓܘ ܥܕܬܐ ܡܥܪܒܝܬܐ. ܕܟܬܘܪ ܡܪܝ ܥܡܢܘܐܝܠ، ܐܦܣܩܘܦܐ ܡܘܚܒܐ ܕܓܘ ܟܢܕܐ، ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܕܐܬܘܪ̈ܝܐ، ܓܘ ܟܬܒܗ ܡܠܦܢܐ ܘܓܠܝܢܐ ܕܫܪܪܐ، ܬܚܘܬ ܫܡܐ آشوريين أم كلدان، ܒܥܪܒܝ ܟܬܝܒܐ ܝܠܗ، آشوريين أم كلدان، ܦܬܐ ܕ9 ܒܐܡܪܐ. ܡܪܝ ܥܡܢܘܐܝܠ، ܐܦܣܩܘܦܐ ܕܟܢܕܐ، ܒܐܡܪܐ: ܐܒܗ̈ܬܐ ܕܥܕܬܐ ܕܡܕܢܚܐ ܒܐܡܪܐ ܝܢܐ ܕܣܗܡܐ ܙܘܕܐ ܕܝܘܠܦܢܐ ܕܗܪܛܝܩܘܝܬ̈ܐ ܕܓܘ ܕܪܐ ܕܚܡܫܐ ܝܗܘܐ ܓܘ ܣܗܡܐ ܕܥܕܬܐ ܡܥܪܒܝܬܐ ܬܚܘܬ ܫܘܠܛܢܐ ܕܐܡܦܪܛܘܪ ܕܪܘܡܐ. ܩܡܘ؟ ܣܒܒ ܗܡܫܐ ܐܡܦܪܛܘܪ ܟܐ ܣܢܕ ܗܘܐ ܠܬܚܡܢܝܬ̈ܐ ܕܐܦܣܩܘܦ̈ܐ ܕܝܗܘܘ ܒܘܫ ܚܝܠܢ̈ܐ ܘܒܘܫ ܪܒܐ ܒܡܢܝܢܐ. ܐܝܢܐ ܠܐ ܒܬܚܡܢܬܐ ܕܟܡܐ ܫܪܝܪܬܐ ܝܠܗ ܗܝ ܬܚܡܢܬܐ، ܣܒܒ ܕܐܡܦܪܛܘܪ ܢܝܫܘܗ ܝܗܘܐ ܡܪܕܝܬܐ ܕܒܘܫܝܘܬܐ ܕܥܡܐ ܕܓܘ ܐܬܪܐ، ܩܐ ܒܘܬ ܫܠܡܐ ܘܪܗܛܘܬܐ ܓܘ ܐܬܪܐ، ܘܠܐ ܥܠ ܒܢܝܐ ܕܝܘܠܦܢܐ ܡܫܝܚܝܐ. ܐܝܐ ܡܪܝ ܥܡܢܘܐܝܠ ܒܐܡܪܐ. ܟܬܒܐ ܒܥܝ ܩܪܐ ܠܗ، ܩܪܐ ܠܗ. ܐܘܦ ܙܐ ܚܣܝܘܬܗ ܡܪܝ ܥܡܢܘܐܝܠ ܡܕܟܘܪܐ ܝܠܗ ܠܚܕܟܡܐ ܡܢ ܡܙܒܛܝܬ̈ܐ ܕܐܒܗ̈ܬܐ ܡܫܡܗ̈ܐ ܕܥܕܬܐ ܕܡܕܢܚܐ ܥܠ ܕܐܗܐ ܗܝܓܗ. ܘܡܘܕܝ ܒܬ ܩܘܡ ܗܘܐ ܥܠ ܟܠ ܕܪܓܝܐ ܕܠܐ ܫܠܡ ܗܘܐ ܠܩܛܥܬܐ ܕܚܘܟܡܐ، ܐܦܢ ܕܠܐ ܝܗܘܐ ܡܕܒܘܩܐ ܡܢ ܟܬܒܐ ܩܕܝܫܐ. ܡܘ ܒܐܡܪܐ ܝܠܗ ܡܪܝ ܥܡܢܘܐܝܠ؟ ܒܐܡܪܐ ܝܠܗ ܚܕ، ܚܙܝܡܘܢ، ܡܪܝ ܐܬܢܣܝܘܣ ܪܒܐ، ܐܦܣܩܘܦܐ ܕܐܠܟܣܢܕܪܝܐ، ܛܘܫܝܐ ܠܗ ܓܢܗ ܡܢ ܙܕܘܥܬܐ ܕܐܡܦܪܛܘܪ ܡܢ ܫܢܬܐ 328 ܗܠ ܫܢܬܐ 373، ܕܠܐ ܦܐܫ ܗܘܐ ܩܛܝܠܐ ܒܘܬ ܠܐ ܩܒܠܬܐ ܠܩܛܥܬܐ ܕܠܐ ܝܗܘܐ ܡܕܒܘܩܐ ܡܢ ܫܪܪܐ ܕܗܝܡܢܘܬܐ ܕܟܬܒܐ ܩܕܝܫܐ. ܬܪܝ، ܒܐܡܪܐ ܝܠܗ، ܗܠܒܬ ܪܒܐ ܝܠܗ ܐܝܢܐ ܐܚܟܝ ܡܕܟܘܪܐ ܝܠܗ ܬܠܬܐ. ܡܪܝ ܝܘܚܢܢ ܦܘܡܐ ܕܕܗܒܐ. يوحنا الفم الذهبي، ܒܠܫܢܐ ذهبي. ܐܦܣܩܘܦܐ ܕܩܘܣܛܢܛܝܢܝܐ، ܦܝܫܠܗ ܡܘܬܒܐ ܓܘ ܕܘܣܟ ܒܝܕ ܦܘܩܕܢܐ ܕܡܠܟܐ، ܡܢ ܫܢܬܐ 324 ܠܫܢܬܐ 337، ܒܘܬ ܟܠܝܬܐ ܥܠ ܫܪܪܐ ܕܗܝܡܢܘܬܐ ܘܠܐ ܩܒܠ ܠܗ ܗܘ ܡܢܕܝ ܕܐܡܦܪܛܘܪ ܐܡܪܗ ܠܗ، ܣܒܒ ܝܗܘܐ ܕܪܩܘܒܠ ܩܢܘܢܐ ܕܡܫܝܚܐ. ܩܡ ܡܬܝ ܠܗ ܓܘ ܣܝܓܢ. ܐܘ ܐܦܣܩܘܦܐ ܝܗܘܐ ܕܝܗ. ܡܪܝ ܢܣܛܘܪܝܣ ܦܛܪܝܪܟܐ ܕܩܘܣܛܢܛܝܢܝܐ، ܦܝܫܠܗ ܛܪܝܕܐ ܘܡܘܬܒܐ ܓܘ ܕܘܣܟ ܡܢ ܫܢܬܐ ܕ428 ܠܫܢܬܐ ܕ431 ܒܝܕ ܦܘܩܕܢܐ ܕܐܡܦܪܛܘܪ. ܐܝܢܐ ܡܪܝ ܥܡܢܘܐܝܠ ܡܘ ܒܐܡܪܐ ܝܠܗ؟ ܒܐܡܪܐ ܝܠܗ ܐܝܢܐ ܓܘ ܥܕܬܐ ܕܡܕܢܚܐ ܠܝܬ ܗܘܐ ܠܐ ܡܠܟ̈ܐ ܘܠܐ ܐܡܦܪܛܘܪ̈ܐ ܟܪ̈ܣܛܝܢܐ، ܘܠܝܬ ܗܘܐ ܦܪܣܬ ܩܐ ܝܘܠܦܢܐ ܕܗܪܛܝܩܘܬܐ ܘܟܪܐ ܕܦܘܠܝܛܝܩܐ ܕܓܘܪ̈ܢܐ ܘܫܘܠܛܢܐ ܠܥܒܕܐ ܕܥܒܪܐ ܓܘ ܫܘܠܢܐ ܕܥܕܬܐ ܕܡܕܢܚܐ، ܐܝܟ ܕܩܘܘܡܐ ܝܗܘܐ ܗܡܫܐ ܐܗܐ ܓܘ ܥܕܬܐ ܡܥܪܒܝܬܐ. ܪܒܐ ܕܘܙ ܝܠܗ. ܥܕܬܐ ܕܡܕܢܚܐ ܗܝܟ ܥܕܢܐ ܐܚܢܢ ܠܐ ܝܠܗ ܠܐ ܐܡܦܪܛܘܪ ܘܠܐ ܡܠܟܐ ܪܣܝܐ. ܐܝܢܐ ܡܪܢ ܩܐ ܟܠܢ ܡܠܘܦܐ ܝܠܗ ܘܐܡܝܪܗ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܡܢ ܕܠܐ ܥܒܪ ܡܢ ܬܪܥܐ ܓܘ ܓܘܡܐ ܕܥܪ̈ܒܐ، ܐܠܐ ܐܣܩ ܡܢ ܕܘܟܐ ܐܚܪܬܐ، ܓܢܒܐ ܝܠܗ ܘܓܠܠܝ. ܐܗܐ ܒܚܙܚ ܠܗ ܓܘ ܝܘܚܢܢ 10، ܬܪܝ ܕ1. ܚܪܬܐ ܡܢ ܫܢܬܐ ܕ350 ܗܠ ܫܢܬܐ ܕ410، ܓܘ ܚܕ ܛܘܪܐ ܩܘܪܒܐ ܠܐܢܛܝܘܟ، ܟܐ ܥܡܪ ܗܘܐ ܚܕ ܐܢܫܐ ܐܬܘܪܝܐ ܝܚܝܕܝܐ ܒܕܡܐ ܘܒܗܝܡܢܘܬܐ ܡܫܝܚܝܬܐ ܕܥܕܬܐ ܕܡܕܢܚܐ. ܒܝܘܡܢ̈ܐ ܕܡܪܝ ܐܝܣܚܩ ܡܝܛܪܦܘܠܝܛܐ، ܡܚܠܝܬܐ، ܡܪܝ ܐܝܣܚܩ ܦܛܪܝܪܟܐ ܕܡܕܢܚܐ، ܘܒܙܒܢܐ ܕܡܠܟܐ ܝܙܓܪܕ ܩܕܡܝܐ. ܫܡܐ ܕܗܘ ܝܚܝܕܝܐ ܝܗܘܐ ܪܒܢ ܡܪܘܢ. ܐܗܐ ܪܒܢ ܡܪܘܢ ܪܒܐ ܙܕܝܩܐ ܘܙܕܝܥܢܐ ܡܢ ܐܠܗܐ ܝܗܘܐ، ܪܒܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܕܒܣܡܬܐ ܥܒܕ ܠܗ ܒܫܡܐ ܕܡܪܢ. ܫܡܐ ܕܡܪܢ ܟܐ ܥܒܕ ܗܘܐ. ܐܝܟ ܕܐܡܝܪܗ ܡܪܝ ܝܥܩܘܒ: ܐܝܬ ܡܪܝ ܓܘܘܟܘܢ؟ ܩܪܝ ܠܚܘܪܕܩܢܐ ܕܥܕܬܐ ܘܨܠܝ ܨܠܘܬܐ، ܘܨܠܝ ܨܠܘܬܐ ܥܠܗ ܘܡܫܝܚܐ، ܒܫܡܐ ܕܡܫܝܚܐ، ܒܫܡܐ ܕܡܪܢ، ܘܡܫܚ ܠܗ ܡܫܚܐ ܒܫܡܐ ܕܡܪܢ، ܘܨܠܘܬܐ ܕܗܝܡܢܘܬܐ ܒܬ ܡܣܡܐ ܠܗ ܠܗܘ ܕܡܪܝܥܐ ܝܠܗ، ܘܡܪܢ ܒܬ ܡܩܝܡ ܠܗ، ܐܢ ܚܛܝܐ ܝܠܗ ܒܬ ܦܚܠ ܠܗ ܚܛܝܬܗ. ܐܝܐ ܚܙܝܡܘܢ ܠܗ ܓܘ ܝܥܩܘܒ 5، ܓܪܓܐ ܕ14 ܠ15. ܐܗܐ ܪܒܢ ܡܪܘܢ ܐܬܘܪܝܐ، ܪܒܐ ܐܣܟܘܠܝ̈ܐ ܘܬܠܡܝ̈ܕܐ ܘܪ̈ܒܢܐ ܐܝܬ ܗܘܐ ܠܗ، ܐܝܡܢ ܕܡܫܘܢܝ ܠܗ ܠܚܝ̈ܐ ܕܪܘܚܢܐ، ܐܝܟ ܟܠܗ ܩܕܝܫ̈ܐ ܕܡܢ ܩܕܡ ܡܢܗ، ܒܝܕ ܡܫܕܠܝܬ̈ܐ ܡܫܚܠܦ̈ܐ ܘܓܙܡ̈ܐ ܕܡܫܝܚܝ̈ܐ ܡܟܪܙܢ̈ܐ ܡܫܢܝܪ̈ܐ ܡܥܪܒܝ̈ܐ، ܒܐܘܪܚܐ ܕܪܫܘܬ، ܕܝܠܗ ܐܘܪܚܐ ܒܛܝܠܬܐ ܕܣܛܢܐ، ܘܗܠ ܐܕܝܘܡ ܟܐ ܦܝܫܐ ܡܘܦܠܚܬܐ ܒܝܕ ܡܫܬܐܠܢ̈ܐ ܘܒܝܕ ܢܒܝ̈ܐ ܕܓܠ̈ܐ، ܩܐ ܫܚܠܦܬܐ ܕܚܕ ܡܫܝܚܝܐ ܕܩܒܠ ܕܗܘܐ ܡܫܝܚܝܐ ܚܕܬܐ ܬܚܘܬ ܪܥܝܢܐ ܩܬܘܠܝܩܝܐ. ܚܕܟܡܐ ܡܢ ܬܠܡܝ̈ܕܐ ܕܕܝܪܐ ܕܐܗܐ ܩܕܝܫܐ، ܡܢ ܒܬܪ ܫܘܢܝܐ ܫܘܚܠܦ ܠܗܘܢ ܠܗܝܡܢܘܬܐ ܡܕܢܚܝܬܐ ܘܛܒܥ ܠܗܘܢ ܪܥܝܢܐ ܡܥܪܒܝܐ ܪܗܘܡܝܐ. ܡܪܝ ܡܪܘܢ، ܡܚܠܝܬܐ، ܪܥܝܢܐ ܡܥܪܒܝܐ، ܝܥܢܝ ܡܘ؟ ܩܕ ܡܪܝܡ، ܡܪܬܝ ܡܪܝܡ ܝܠܗ ܝܡܐ ܕܐܠܗܐ ܘܠܐ ܝܠܗ ܝܡܐ ܕܡܫܝܚܐ. ܘܩܒܠܬܐ ܕܦܦܐ ܕܪܗܘܡܐ ܐܚܟܝ ܘܠܐ ܚܕ ܐܚܪܢܐ ܪܥܝܐ ܩܐ ܦܣܩܐ ܕܡܫܝܚܐ، ܘܠܐ ܐܝܟ ܩܛܥܬܐ، ܘܠܐ ܐܝܟ ܩܛܥܬܐ ܕܣܘܢܗܕܘܣ ܬܒܝܠܝܬܐ. ܣܒܒ ܣܘܢܗܕܘܣ ܬܒܝܠܝܬܐ ܠܐ ܐܡܝܪܗ ܐܚܟܝ ܐܡܦܪܛܘܪ ܕܣܠܝܩ ܩܛܝܣܦܘܢ، ܝܢ ܐܡܦܪܛܘܪ ܕܪܗܘܡ، ܝܢ ܐܡܦܪܛܘܪ ܕܐܠܟܣܢܕܪܝܐ، ܠܐ ܐܡܦܪܛܘܪ ܕܐܘܐ، ܐܘܐ ܒܬ ܗܘܐ ܒܣ. ܠܐ ܝܠܗ ܐܡܝܪܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܝܥܢܝ ܚܡܫܐ. ܐܝܟ ܩܛܥܬܐ ܕܪܗܘܡ. ܐܝܟ ܩܛܥܬܐ ܝܠܗ ܕܪܩܘܒܠ ܣܘܢܗܕܘܣ ܬܒܝܠܝܬܐ ܗܘ ܕܟܪܒ ܚܘܫ ܟܪܒ. ܗܝܓܗ ܐܝܐ ܐܝܬܠܢ ܪܒܐ ܣܗܕܘܝܬ̈ܐ ܕܘܠܗ ܠܐܟܐ ܟܠܝܗܝ ܡܨܢ ܐܡܪܢ ܒܣ. ܒܝܘܡܐ ܕ10 ܒܝܪܚܐ 3، ܫܢܬܐ ܕ518، ܣܡܠܗ، ܫܡܥܡܘܢ ܠܐܟܐ، ܣܡܠܗ ܡܪܝ ܗܘܪܡܙܕ ܦܦܐ ܕܪܗܘܡܐ ܩܐ ܡܪܝ ܝܘܚܢܢ ܡܪܘܢ ܦܛܪܝܪܟܐ ܩܕܡܝܐ، ܩܐ ܣܗܡܐ ܨܠܝܦܐ ܡܢ ܥܕܬܐ ܕܡܕܢܚܐ ܬܚܘܬ ܫܡܐ ܕܥܕܬܐ ܩܬܘܠܝܩܝܬܐ ܡܪܘܢܝܬܐ ܓܘ ܛܘܪ̈ܢܐ ܕܠܒܢܢ. ܡܢ ܬܡܐ ܫܘܬܐܣܠܗ ܥܕܬܐ ܡܪܘܢܝܬܐ. ܡܢ ܕܗܝܓܗ، ܐܘܦ ܐܢܝ ܐܚܘܢܘ̈ܬܢ ܒܕܡܐ ܘܒܗܝܡܢܘܬܐ ܘܒܠܫܢܐ ܘܬܫܥܝܬܐ، ܗܘܐ ܠܗܘܢ ܡܢ ܥܕܬܐ ܩܬܘܠܝܩܝܬܐ ܡܥܪܒܝܬܐ ܥܕܬܐ ܚܕܬܐ ܘܐܘܡܬܐ ܡܪܘܢܝܬܐ ܚܕܬܐ. ܒܣ ܐܝܟܐ ܝܠܗ ܡܨܝܬܬܐ ܘܡܫܡܥܬܐ ܘܩܒܠܬܐ ܠܗܡܙܡܢ ܕܡܪܢ ܝܫܘܥ ܡܫܝܚܐ ܕܐܡܝܪܗ ܓܘ ܠܘܩܐ 9، ܓܪܓܐ ܕ49، ܕܐܡܝܪܗ، ܐܝܡܢ ܕܐܡܝܪܗ ܐܠܗ ܝܘܚܢܢ، ܪܒܝ، ܚܙܐ ܠܢ ܚܕ ܐܢܫܐ ܦܠܘܛܐ ܝܠܗ ܫܐܕ̈ܐ ܒܫܡܘܟ، ܐܝܢܐ ܡܘܟܠܐ ܠܢ ܐܠܗ، ܣܒܒ ܠܐ ܐܬܐ ܠܗ ܥܡܢ. ܐܡܝܪܗ ܐܠܗ ܝܫܘܥ، ܠܐ ܡܟܠܝܬܘܢ ܠܗ، ܣܒܒ ܡܢܝ ܕܠܐ ܝܠܗ ܕܪܩܘܒܠܘܟܘܢ ܥܡܘܟܘܢ ܝܠܗ. ܝܥܢܝ ܐܢ ܟܪ̈ܣܛܝܢܐ ܕܝܗܘܘ ܓܘ ܠܒܢܢ، ܩܡܘܟ ܠܐ ܝܗܘܘ ܕܪܩܘܒܠ ܕܡܫܝܚܐ؟ ܩܕ ܗܝܓܗ ܝܕܥܝܬܘܢ، 35 ܡܢ ܕܐܢ ܪ̈ܒܢܐ ܕܝܪ̈ܝܐ ܦܝܫܐ ܝܗܘܘ ܩܛܝܠܐ، ܗܠ ܕܡܨܐ ܠܗܘܢ ܩܕ ܩܒܠܝ ܗܘܘ ܠܗ، ܩܕ ܟܠܗ ܩܕ ܫܚܠܦܝ ܗܘܘ ܠܗ. 35، 335 ܦܝܫܐ ܠܗܘܢ ܩܛܝܠܐ. ܐܝ ܓܘ ܬܫܥܝܬܐ ܝܠܗ. ܦܬܘܚܘܢ، ܚܘܫܘܢ Google، Maronite Church، ܐܝܡܢ ܕܝܠܗ ܫܬܘܣܐ ܒܬ ܐܡܪܐ ܠܘܟܘܢ 350 ܓܢܬ̈ܐ ܦܝܫܐ ܠܗܘܢ ܩܛܝܠܬܐ. ܒܫܪܝܪܘܬܐ، ܐܗܐ ܦܬܓܡܐ ܕܡܢ ܟܬܒܐ ܩܕܝܫܐ ܘܪܙܝܐ ܡܪܢܝܐ ܕܦܪܘܩܢ ܡܢ ܟܬܒܐ ܩܕܝܫܐ، ܐܚܟܝ ܓܘ ܥܕܬܐ ܕܡܕܢܚܐ ܦܝܫܐ ܝܠܗ ܢܛܝܪܐ ܘܩܘܒܠܐ ܘܦܠܝܚܐ ܘܡܘܟܡܠܐ ܡܢ ܫܘܪܝܐ ܕܙܒܢܐ ܕܫܠܝܚ̈ܐ ܕܡܪܢ ܘܗܠ ܐܕܝܘܡ ܝܘܡܐ ܘܒܣ. ܗܘ ܕܟܪܒ ܚܘܫ ܟܪܒ. ܐܚܪܢܐ ܒܚܙܚ ܡܘ ܒܪܝܐ ܝܠܗ، ܡܘ ܗܘܝܐ ܝܠܗ. ܐܝܢܐ ܡܫܝܚܝܐ ܕܒܥܐ ܡܢ ܪܙܝܐ ܕܓܢܗ، ܡܚܠܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܝܟ ܠܐ ܝܠܗ ܓܢܘܬܐ ܘܠܐ ܡܘܠܦܬܐ ܓܢܘܬܐ ܕܚܕ ܡܫܝܚܝܐ ܥܡܝܕܐ ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ، ܕܓܘ ܚܕܐ ܥܕܬܐ ܡܫܝܚܝܬܐ ܐܚܪܬܐ، ܩܕ ܥܒܕܐ ܠܗ ܬܒܥܢܗ ܐܝܟ ܕܟܐ ܥܒܕܝ ܪܒܐ ܥܕܬ̈ܐ ܕܪܩܘܒܠ ܕܡܠܦܢܘܬܐ ܕܡܪܢ. ܐܗܐ ܫܪܪܐ ܝܠܗ. ܐܚܢܢ ܝܕܥܚ ܠܗ، ܒܠܟܐ ܕܐܚܪ̈ܢܐ ܠܐ ܝܕܥܝ ܠܗ، ܚܘܫ ܫܡܥܝ ܠܗ ܘܝܕܥܝ ܠܗ. ܐܝܢܐ ܡܫܝܚܐ، ܐܝܢܐ ܡܫܝܚܝܐ ܕܒܥܐ ܡܢ ܪܙܝܐ ܕܓܢܗ، ܠܐ ܒܝܕ ܙܘܙ̈ܐ ܘܦܪܢܓܐ ܕܦܪܢܣܝ̈ܐ، ܕܗܘܐ ܗܕܡܐ ܓܘ ܥܕܬܐ ܫܠܝܚܝܬܐ ܕܡܕܢܚܐ ܕܐܬܘܪ̈ܝܐ، ܬܪܥܐ ܦܬܝܚܐ ܝܠܗ ܩܐܠܗ. ܘܡܥܡܘܕܝܬܐ ܕܥܡܝܕܘ ܝܠܗ ܩܒܝܠܬܐ ܝܠܗ. ܣܒܒ ܗܕܟܐ ܝܠܗ ܡܘܠܦܬܐ، ܗܕܟܐ ܝܠܗ ܡܠܦܢܘܬܐ ܕܡܪܢ ܘܕܫܠܝܚ̈ܐ ܘܕܐܒܗ̈ܬܐ ܩܕܝܫ̈ܐ، ܠܦܘܬ ܝܘܠܦܢܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܕܐܬܘܪ̈ܝܐ. ܗܘ ܐܢܫܐ ܕܝܠܗ ܡܘܥܡܕܐ ܓܘ ܥܕܬܐ ܕܩܘܦܛܝ̈ܐ، ܓܘ ܥܕܬܐ ܕܟܠܕܝ̈ܐ، ܓܘ ܥܕܬܐ ܕܪ̈ܗܘܡܝܐ، ܓܘ ܥܕܬܐ ܕܐܪܬܘܕܘܟܣܝ̈ܐ، ܒܥܝ ܗܘܐ ܡܢ ܥܕܬܐ ܕܝܢ، ܐܚܢܢ ܠܐ ܡܥܡܕܚ ܠܚܕ ܓܗܐ ܐܚܪܬܐ. ܣܒܒ ܥܡܝܕܐ ܝܠܗ. ܠܐ ܝܘܚ ܐܝܟ ܕܐܢܝ. ܐܢ ܡܢ ܟܣܠܢ ܚܕ ܚܫܐ ܟܣܠܢ، ܓܪܓ ܡܥܡܕܝ ܠܗ ܣܒܒ ܠܝܬ ܟܪܣܛܝܢܐ. ܐܝܐ ܐܝܟܐ ܝܠܗ ܕܝܠܗ ܡܕܘܩܐ ܡܢ ܡܠܦܢܘܬܐ ܕܟܬܒܐ ܩܕܝܫܐ ܘܕܫܠܝܚ̈ܐ ܘܕܡܪܢ ܕܝܠܗ ܡܪܗ؟ ܒܣ ܟܡܐ ܕܝܢܢ̈ܐ ܝܘܚ ܐܚܢܢ ܟܠܢ ܕܫܟܪܚ ܠܐܠܗܐ ܒܘܬ ܫܦܩܬ ܪܘܚܢܝܬܐ ܕܐܗܐ ܡܠܦܢܘܬܐ ܫܪܝܪܬܐ، ܘܠܐ ܠܟܝܢܘܬܐ ܒܝܕ ܬܚܡܢܝܬ̈ܐ ܕܢܒܝ̈ܐ ܕܓܠ̈ܐ، ܒܣ واجب ܝܠܗ ܟܠܝܬܐ ܘܕܒܚܬܐ ܘܐܘܦ ܣܗܕܘܬܐ ܩܐ ܣܢܕܬܐ ܕܗܝܡܢܘܬܐ ܡܫܝܚܝܬܐ ܕܥܕܬܐ ܕܡܕܢܚܐ ܕܐܒܗ̈ܬܢ، ܐܝܟ ܕܦܝܫܐ ܝܠܗ ܐܡܝܪܬܐ ܒܝܕ ܡܪܢ ܕܐܡܝܪܗ: ܗܘ ܕܚܡܠ ܗܠ ܚܪܬܐ، ܗܘ ܒܬ ܚܝܐ. ܓܘ ܟܬܒܐ، ܐܘܐ ܚܕ ܟܬܒܐ ܐܚܪܢܐ ܝܠܗ، ܓܘ ܟܬܒܐ ܕالآشوريون بعد سقوط نينوى، المجلد الثامن، ܦܐܬܐ ܕ15، ܡܢܚܐ ܕܗܘܪܡܙ ܐܒܘܢܐ ܒܐܡܪܐ ܝܠܗ: ܡܢ ܦܘܠܓܐ ܕܕܪܐ ܕܚܡܫܐ ܘܗܠ ܦܪܩܬܐ ܕܕܪܐ ܕ11، ܪܘܡܐ ܟܠܢܐܝܬ ܡܘܢܫܝܬܐ ܝܗܘܐ ܒܘܬ ܡܫܝܚܝܘܬܐ ܕܓܘ ܡܕܢܚܐ، ܘܠܐ ܒܥܝܐ ܗܘܐ ܕܝܕܥܐ ܗܘܐ. ܠܐ ܝܢܐ ܐܢܐ ܒܐܡܪܐ، ܐܝܐ ܗܘܪܡܙ ܐܒܘܢܐ ܝܠܗ ܒܐܡܪܐ، ܐܘܦܢ ܕܝܠܗ ܐܘܢ ܟܠܕܝܐ ܝܠܗ. ܠܐ ܒܥܝܐ ܗܘܐ ܕܝܕܥܐ ܗܘܐ ܕܐܝܬ ܗܘܐ ܠܗ ܥܕܬܐ ܕܡܕܢܚܐ ܙܘܕܐ ܡܢ 29 ܟܘܪ̈ܣܘܬܐ ܕܡܝܛܪܦܘܠܝܛܐ، ܘܪܒܐ ܐܦܣܩܘܦ̈ܐ، ܡܠܝܘܢ̈ܐ ܕܟܗܢ̈ܐ ܘܫܡܫ̈ܐ ܘܛܒܥܢ̈ܐ ܕܟܘܪܣܝܐ ܫܠܝܚܝܐ ܣܠܝܩ ܘܩܛܝܣܦܘܢ، ܘܡܢܝܢܐ ܕܡܫܝܚܝ̈ܐ ܡܗܝܡܢ̈ܐ ܓܘ ܥܕܬܐ ܕܡܕܢܚܐ ܪܒܐ ܒܘܫ ܙܘܕܐ ܝܗܘܐ ܡܢ ܡܢܝܢܐ ܕܟܪ̈ܣܛܝܢܐ ܩܬܘܠܝܩܝ̈ܐ، ܕܪ̈ܗܘܡܝܐ ܘܕܝܘܢܝ̈ܐ. ܡܘܕܠܗ؟ ܐܝܟ ܕܐܡܪܐ ܝܢܐ ܐܢܐ ܟܠܗ، ܐܝܟ ܕܝܠܗ ܒܐܡܪܐ ܐܘܐ Badger، ܘܐܝܟ ܕܝܠܗ ܒܐܡܪܐ ܐܘܐ Land، ܘܐܝܟ ܕܝܠܗ ܒܐܡܪܐ John H. L. Young، ܕܝܠܗ ܟܬܒܐ ܓܘ ܕܗܘ ܟܬܒܐ ܕܐܝܬܠܗ ܟܠܘܟܘܢ ܒܠܟܐ ܐܝܬܠܘܟܘܢ، ܐܝܬܠܗ By Food to China، ܘܬܫܥܝܬ̈ܐ ܐܚܪ̈ܢܐ. ܘܦܘܪܡܙ ܐܒܘܢܐ ܓܘ ܕܐܗܐ ܟܬܒܐ ܒܐܡܪܐ ܝܠܗ، ܕܐܟܝ ܟܪܕܝܢܠ̈ܐ ܪ̈ܗܘܡܝܐ، ܐܢܝ ܕܝܗܘܘ ܩܝܘܡ̈ܐ ܕܐܡܦܪܛܘܪ، ܥܓܒ ܗܘܐ ܠܗܘܢ ܐܝܡܢ ܝܕܥ ܠܗܘܢ ܕܪܒܢ ܒܪܨܘܡܐ ܥܡ ܦܛܪܝܪܟܐ ܡܪܝ ܝܘܐܠܗܐ ܬܠܝܬܝܐ، ܦܛܪܝܪܟܐ ܕܡܕܢܚܐ، ܐܢܝ ܝܗܘܘ ܐܝܙܓܕ̈ܐ ܘܩܝܘܡ̈ܐ ܕܡܠܟܐ ܕܦܪ̈ܣܝܐ، ܐܘܪܓܘܢ ܚܢ، ܕܓܡܝܥܐ ܝܗܘܐ ܓܘ ܡܕܝܢܬܐ ܕܚܠܒ ܕܓܘ ܣܘܪܝܐ، ܫܢܬܐ ܕ1287، ܩܐ ܕܪܝܬܐ ܕܣܘܙܓܪܐ ܒܝܠ ܐܡܦܪܛܘܪܘܬܐ ܕܪ̈ܗܘܡܝܐ ܘܒܝܠ ܐܡܦܪܛܘܪܘܬܐ ܕܦܪ̈ܣܝܐ. ܡܪܝ ܝܘܐܠܗܐ ܬܠܝܬܝܐ ܦܛܪܝܪܟܐ ܕܡܕܢܚܐ ܘܡܠܟܐ ܐܪܓܘܢ ܡܓܘܠܝܐ، ܡܢ ܒܬܪ ܫܡܛܐ ܕܚܝܠܘ̈ܬܐ، ܫܡܥܡܘܢ ܐܝܐ ܪܒܐ important ܝܠܗ. ܡܢ ܒܬܪ ܫܡܛܐ ܕܚܝܠܘ̈ܬܐ ܕܡܓܘܠܝܐ ܒܝܕ ܚܝܠܘ̈ܬܐ ܕܡܫܠܡܢ̈ܐ، ܫܢܬܐ ܕ1260، ܓܘ ܦܠܫܐ ܕܥܝܢ ܓܠܘܬ ܕܓܘ ܦܠܣܛܝܢ، ܡܫܘܕܪܗܘܢ ܠܪܒܢ ܒܪܨܘܡܐ ܠܟܣ ܦܦܐ ܕܪܘܡܐ، ܠܥܒܕܐ ܣܘܙܓܪܐ ܒܝܠ ܪ̈ܗܘܡܝܐ ܘܒܝܠ ܡܓܘܠܝܐ، ܩܐ ܫܡܛܐ ܕܚܝܠܘ̈ܬܐ ܕمماليك ܡܫܠܡܢ̈ܐ ܡܢ ܦܪܣܬܐ ܓܘ ܐܘܪܫܠܡ، ܓܘ ܟܠܗ ܡܕܢܚܐ. ܐܝܢܐ ܪܒܢ ܒܪܨܘܡܐ ܕܥܪܗ ܡܢ ܪܘܡܐ ܪܒܐ ܦܫܝܡܐ، ܕܚܙܐ ܠܗ ܕܦܦܐ ܕܪܘܡܐ ܘܓܘܪ̈ܢܐ ܕܚܘܟܡܐ ܠܐ ܩܡ ܒܣܡܐ ܠܗܘܢ ܒܥܒܕܬܐ ܕܒܪ ܩܝܡܘܬܐ ܡܢ ܚܝܠܘ̈ܬܐ ܡܓܘܠܝܐ، ܕܠܐ ܗܘܝܐ ܕܡܓܘܠܝܐ ܩܪܒܢܝ ܒܘܫ ܙܘܕܐ ܡܢ ܡܫܝܚܝ̈ܐ ܕܓܘ ܡܕܢܚܐ، ܘܗܘܝ ܐܘܦ ܐܢܝ ܡܫܝܚܝ̈ܐ، ܐܘܦ ܡܢ ܒܬܪ ܕܡܘܥܡܕ ܠܗ ܒܪܨܘܡܐ ܠܒܪܘܢܐ ܕܡܠܟܐ ܕܦܪ̈ܣܝܐ ܘܩܡ ܡܬܒ ܠܗ ܫܡܐ ܒܫܡܐ ܕܦܦܐ ܕܪܘܡܐ، ܩܕ ܡܕܥ ܗܘܐ ܠܗ ܒܪܨܘܡܐ ܩܐ ܦܦܐ ܕܪܘܡܐ ܕܡܓܘܠܝܐ ܫܪܝܪܐܝܬ ܒܥܝ ܩܕ ܫܚܠܦܝ ܗܘܘ ܡܢ ܣܓܕܬܐ ܕܫܡܫܐ ܘܢܘܪܐ ܠܡܫܝܚܝܘܬܐ، ܐܢ ܣܙܓܪܝ ܗܘܘ ܟܠܗ ܡܫܝܚܝ̈ܐ ܩܐ ܫܚܠܦܬܗ ܩܐ ܚܘܝܕܐ ܘܩܘܝܡܐ ܓܝܣܝܐ ܕܪܩܘܒܠ ܕܡܫܠܡܢܘܬܐ. ܐܝܢܐ ܠܐ ܩܡ ܒܣܡܐ ܠܗ ܥܕܬܐ ܕܪܘܡܐ ܒܐܗܐ ܡܢܕܝ، ܕܠܐ ܗܘܝܐ ܒܝܕ ܫܚܠܦܬܗ ܠܡܫܝܚܝܘܬܐ، ܘܟܕ ܐܢܝ ܝܢܐ ܥܡܪ̈ܢܐ ܕܓܘ ܡܕܢܚܐ، ܒܣ ܒܘܫ ܒܬ ܙܝܕ ܗܘܐ ܚܝܠܐ ܕܥܕܬܐ ܕܡܕܢܚܐ ܡܢ ܥܕܬܐ ܕܓܘ ܪܘܡܐ. ܗܝܓܗ ܥܕܬܐ ܕܪܘܡܐ، ܐܝ ܕܡܢ ܓܠܕ ܦܠܚܐ ܝܗܘܐ ܩܐ ܫܝܦܬܐ ܕܫܡܐ ܕܥܕܬܐ ܕܡܕܢܚܐ، ܩܐ ܫܝܦܬܐ ܕܗܝܡܢܘܬܐ ܡܕܢܚܝܬܐ. ܒܘܬ ܕܐܗܐ ܥܒܕܐ ܠܐ ܡܫܝܚܝܐ ܘܐܢܢܩܝܘܬܐ ܒܝܫܬܐ ܕܢܒܝ̈ܐ ܕܓܠܐ ܕܓܘ ܡܥܪܒܐ، ܠܐ ܐܚܟܝ ܚܘܠܠܢܐ ܒܝܫܬܐ ܘܙܝܕ ܠܗ ܡܫܠܡܢܘܬܐ، ܐܝܢܐ ܦܪܩ ܠܗ ܟܠ ܐܣܘܪܐ ܕܗܝܪܬܐ ܒܝܠ ܥܕܬܐ ܕܡܕܢܚܐ ܕܓܘ ܐܡܦܪܛܘܪܘܬܐ ܕܡܓܘܠܝܐ ܘܒܝܠ ܟܠܗ ܓܘܪ̈ܢܐ ܕܚܘܟܡܐ ܣܢܕܢ̈ܐ ܕܡܫܠܡܢܘܬܐ. ܐܝܟ ܕܝܠܗ ܒܐܡܪܐ ܐܘܐ John Stewart، historian، ܟܬܒܐ ܕܝܗ Historians، ܡܕܟܘܪܐ ܝܠܗ ܐܗܐ ܡܢܕܝ، ܘܒܐܡܪܐ ܝܠܗ ܒܝܘܡܐ ܩܕܡܝܐ ܕܦܝܫܠܗ ܡܠܟܐ ܡܓܘܠܝܐ ܚܕܬܐ، ܡܚܡܘܕ ܓܙܢ، ܣܢܕܢܐ ܕܡܫܠܡܢܘܬܐ، ܫܘܠܛܢܐ، ܫܘܠܛܢܐ ܥܠ ܐܬܪܐ ܫܢܬܐ، ܝܥܢܝ ܗܘ ܝܠܗ ܡܠܟܐ ܘܝܠܗ ܐܡܦܪܛܘܪ ܫܢܬܐ 1295، ܗܪ ܗܘ ܝܘܡܐ ܦܘܠܛ ܠܗ ܦܘܩܕܢܐ ܪܘܫܡܝܐ ܩܐ ܩܛܠܬܐ ܘܫܝܦܬܐ ܕܟܠ ܡܫܝܚܝܘܬܐ ܕܡܢ ܓܘ ܡܕܢܚܐ، ܓܣܘܣ̈ܐ ܘܫܪ̈ܝܟܐ ܕܗܝܡܢܘܬܐ ܕܕܫܡܢ̈ܐ ܕܟܪ̈ܣܛܝܢܐ ܕܓܘ ܐܡܦܪܛܘܪܘܬܐ ܕܪܗܘܡܐ. ܡܢ ܒܬܪ ܗܕܐ، ܡܠܟܘܬܐ ܕܡܓܘܠܝ̈ܐ ܪܘܫܡܐܝܬ ܚܘܝܕ ܠܗܘܢ ܘܩܘܒܠ ܠܗܘܢ ܠܗܝܡܢܘܬܐ ܕܡܫܠܡܢܘܬܐ ܫܢܬܐ ܕ1395. ܗܘܐ ܠܗܘܢ ܕܫܡܢ ܕܟܪ̈ܣܛܝܢܐ ܕܓܘ ܡܕܢܚܐ، ܘܩܡ ܚܫܒܝ ܠܗܘܢ ܓܣܘܣ̈ܐ ܕܚܝܠܘ̈ܬܐ ܕܕܫܡܢ̈ܐ ܪ̈ܗܘܡܝܐ، ܣܒܒ ܟܪ̈ܣܛܝܢܐ ܝܢܐ ܐܝܟ ܕܝܗ. ܓܘ ܫܒܥܐ ܫܢ̈ܐ ܕܩܛܠܐ ܘܦܪܡܬܐ ܕܡܫܝܚܝ̈ܐ ܡܕܢܚܝ̈ܐ ܒܝܕ ܡܫܠܡܢ̈ܐ ܓܘ ܟܠܗ ܡܕܢܚܐ، ܡܢܝܢܐ ܕܡܫܝܚܝ̈ܐ ܗܕܡܐ ܕܥܕܬܐ ܕܡܕܢܚܐ ܕܝܗܘܐ ܙܘܕܐ ܡܢ 85 ܡܠܝܘܢ̈ܐ ܒܗܝ ܥܕܢܐ، ܦܝܫܠܗ ܒܘܫ ܒܨܘܪܐ ܡܢ 7 ܡܠܝܘܢ̈ܐ ܐܚܟܝ، ܐܢܝ ܕܦܪܩ ܠܗܘܢ ܘܕܦܝܫ ܠܗܘܢ ܚܘܡܝܐ ܓܘ ܛܘܪ̈ܢܐ ܥܣܩ̈ܐ ܕܐܬܘܪ. ܐܝܐ ܐܝܟܐ ܒܚܙܚ ܠܗ؟ ܐܝܐ ܒܚܙܚ ܠܗ ܓܘ ܟܬܒܐ ܕباقر أمين الورد، بغداد، ܐܝܬ ܟܬܒܐ خلفاؤنا، ولاتنا، ملوكنا، رؤساؤنا، ܦܐܬܐ 87. ܐܝܐ ܗܘ ܒܐܡܪܐ ܝܠܗ ܩܕ ܗܕܟܐ ܗܘܐ ܠܗ، ܗܘ ܡܫܠܡܢܐ ܝܠܗ. ܐܝܢܐ ܒܐܡܪܐ ܝܠܗ ܐܢܝ ܗܘܐ ܠܗܘܢ ܡܫܠܡܢ̈ܐ ܘܩܛܠ ܠܗܘܢ ܩܐ ܟܪ̈ܣܛܝܢܐ، ܗܕܟܐ ܥܒܕ ܠܗܘܢ. ܐܘ ܡܚܠܝܬܐ، ܫܩܠܝ ܪܒܐ ܡܢ ܕܐܢܐ. ܐܚܪܬܐ، ܐܚܟܝ ܒܬ ܐܡܪܢ ܠܘܟܘܢ، ܚܪܬܐ ܡܛܝܐ ܝܘܚ، ܚܪܬܐ، ܗܘ ܝܘܡܐ ܐܚܪܢܐ ܒܬ ܐܬܚ ܐܠܗ، ܡܛܝܬܐ ܕܡܝܫܢܝܪ̈ܐ ܩܬܘܠܝܩܝ̈ܐ ܡܢ ܦܪܢܣܐ ܘܝܘܪܘܦ ܠܒܝܬ ܢܗܪܝܢ. ܕܘܙ ܐܡܪܢ ܠܘܟܘܢ، ܐܠܦ ܪܚܡܐ ܥܠ داعش ܕܐܕܝܘܡ ܡܘ ܝܠܗ ܥܒܕܐ، ܘܠܐ ܠܕܐܢܐ ܕܗܘ ܡܢܕܝ ܘܬܝܟܣ. ܚܙܚ ܠܗ ܟܠܗ ܠܐܟܐ. ܐܚܪܬܐ ܝܠܗ ܒܐܡܪܐ، ܠܐ، ܐܚܪܬܐ ܝܠܗ ܢܘܠܬܐ الدولة العثمانية ܘܫܘܠܛܢܬܐ ܕܦܪܢܣܝ̈ܐ ܩܬܘܠܝܩܝ̈ܐ، ܗܝܓܗ ܒܪܐ ܠܗ ܥܕܬܐ ܟܠܕܝܬܐ. ܚܙܚ ܥܕܬܐ ܟܠܕܝܬܐ ܕܐܟܝ ܝܠܗ ܒܪܝܐ ܒܚܝܠܐ ܕܥܘܬܡܢܝ̈ܐ ܘܟܡܐ ܕܦܪܢܣܝ̈ܐ. ܚܪܬܐ، ܐܝ ܒܚܙܚ ܠܗ ܓܘ ܝܘܡܐ ܕܝܠܗ، ܐܝ ܓܡܥܬܐ ܐܚܪܬܐ. ܚܪܬܐ، ܓܪܒܬܐ ܕܦܦܐ ܒܓܢܗ ܪܒܐ ܓܗ̈ܐ ܩܐ ܡܚܪܘܬܐ ܠܐ ܝܗܘܐ ܗܘܝܬܐ ܡܢܬܝܬܐ، ܐܝܬܠܢ ܟܡܐ ܛܘܦܣ̈ܐ ܩܕ ܠܐ ܝܠܗ ܗܘܝܬܐ. ܝܥܢܝ ܩܕ ܠܐ ܐܡܪܚ، ܠܐ، ܐܢܐ ܐܚܟܝ ܐܢܫ̈ܐ ܐܚܪ̈ܢܐ ܝܗܘܐ ܕܝܗܘܐ، ܠܐ ܦܦܐ. ܠܐ. ܚܪܬܐ، ܐܝܬܠܢ ܚܕܐ ܐܚܪܬܐ، ܐܚܪܬܐ. ܚܪܬܐ ܒܐܬܝܐ ܝܘܚ ܥܕܬܐ ܕܟܠܕܝ̈ܐ ܦܪܩܐ ܝܠܗ، ܚܪܬܐ ܒܐܬܝܐ ܝܘܚ ܠܥܕܬܐ ܥܬܝܩܬܐ ܕܡܕܢܚܐ. ܝܠܗ ܗܘ ܫܠܦܐ ܐܚܪܢܐ ܩܕ ܗܘܝܐ ܝܠܗ، ܐܘܦ ܗܘ ܥܕܢܐ ܦܪܩ، ܚܪܬܐ ܒܬ ܐܬܚ، ܗܡܙܡܚ، ܒܣ ܓܪܒܬܐ ܐܚܪܝܬܐ ܩܐ ܫܝܦܬܐ ܕܫܘܠܛܢܐ ܫܠܝܚܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܝܕ ܡܪܝ ܒܒܐ ܝܣܘܪܐ. ܐܘܦ ܐܝ ܒܚܙܚ ܠܗ، ܘܚܪܬܐ ܐܝ ܒܟܠܚ. ܘܝܢܐ ܡܢܕܝ، ܪܒܝ ܩܫܐ ܥܒܝܕܐ ܝܠܗ ܚܕ ܒܘܨܝܐ ܡܥܓܒܢܐ. ܝܥܢܝ ܝܗܒܠܗ ܩܐ ܕܝܘܟܘܢ ܚܕ ܡܢܕܝ ܕܩܐ ܕܐܢܝ 2000 ܫܢ̈ܐ ܐܚܪ̈ܝܐ. ܠܐ ܝܕܥܢ ܚܕܟܡܐ ܡܢܘܟܘܢ ܩܪܝܘܢ ܚܕ ܟܬܒܐ History of the Church of the East، ܚܕ ܣܡܘܩܐ ܝܠܗ ܗܕܟܐ ܓܘܪܐ، by Doctor Bommer. Doctor Bommer ܒܟܬܒܐ ܝܠܗ، ܐܝܟ ܕܝܗܘܐ ܪܒܝ ܩܫܐ ܒܩܪܝܐ، ܟܠܝ ܒܐܬܝܐ ܡܒܠܝ ܣܒܒ ܦܘܪܩ ܠܝ ܐܗܐ ܟܬܒܐ ܩܘܪܒܐ ܠ400 pages ܝܠܗ. ܒܕܘܙܘܬܐ ܪܒܝ ܩܫܐ ܚܕܟܐ ܦܝܫܐ ܕܐܡܪ ܕܘܠܗ ܩܪܝܐ ܐܘܐ ܟܬܒܐ، ܘܩܛܝܦܐ ܡܢܗ ܚܕ ܒܚܕ، ܝܥܢܝ ܚܕ ܡܢܕܝ ܠܐ ܝܠܗ ܫܒܝܩܐ. ܕܘܙܘܬܐ ܐܡܪܢ ܪܒܝ ܩܫܐ ܚܕ ܒܘܨܝܐ ܡܥܓܒܢܐ ܥܒܝܕܐ ܝܠܗ. ܒܕܐܝܢ ܩܕ ܐܢܐ ܘܪܩܐ ܟܠܗ ܩܪܝܐ ܠܗ ܩܐ ܕܝܘܟܘܢ. ܝܐ ܪܝܬ ܗܘܝ ܗܘܐ ܗܕܡܐ ܕܥܕܬܐ ܠܐܟܐ ܐܗܐ ܕܘܟܬܐ ܡܠܝܬܐ ܘܩܪܝ ܗܘܐ ܩܐ ܕܝܘܟܘܢ ܐܗܐ. ܣܒܒ ܐܗܐ ܝܠܗ ܚܕ ܡܢܕܝ ܒܨܘܪܐ ܒܗܕܡܐ ܕܥܕܬܐ ܕܡܕܢܚܐ. ܠܐ ܝܢܐ ܒܠܕ ܩܕ ܥܕܬܐ ܕܡܕܢܚܐ ܝܠܗ ܒܕܘܡܝܐ ܕܓܕܝܐ ܕܫܡܝܐ. ܒܥܝܢ ܐܡܪܢ ܩܐ ܕܝܘܟܘܢ ܐܕܝܘܡ ܟܬܒ̈ܐ ܡܥܓܘܒܐ ܝܢܐ ܒܥܕܬܐ ܕܡܕܢܚܐ. ܗܪ ܐܘܐ ܟܬܒܐ ܒܐܡܪܐ ܝܠܗ، ܡܥܓܘܒܐ ܝܠܗ، ܒܐܡܪܐ ܡܕܒܪܢܘܬܐ ܕܥܕܬܐ ܕܡܕܢܚܐ ܕܐܟܝ ܝܠܗ ܡܛܝܐ ܠܕܐܗܐ ܫܘܝܘܬܐ level؟ ܝܥܢܝ ܕܐܟܝ؟ ܒܐܡܪܐ ܝܠܗ، ܐܢܝ ܣܗܕ̈ܐ ܕܐܟܝ ܝܢܐ ܒܟܠܝܐ ܩܡ ܕܐܢܝ ܚܢܦ̈ܐ، ܡܠܟ̈ܐ، ܫܠܝܛܢ̈ܐ، ܡܘܕܘܝܐ ܒܫܡܐ ܕܡܫܝܚܐ، ܘܩܒܘܠܐ ܓܘܢܓܪܐ ܗܠ ܡܘܬܐ. ܘܡܥܓܘܒܐ ܝܠܗ ܡܢܕܪܫ ܒܥܩܠܕܪܘܬܐ ܕܥܕܬܐ. ܐܝܟ ܕܝܗܘܐ ܩܫܐ ܒܩܪܝܐ ܐܢܝ ܘܪܩܐ، ܒܕܘܙܘܬܐ، ܝܥܢܝ ܕܘܠܗ ܡܘܬܒܐ ܚܕ ܡܢܕܝ ܪܒܐ ܫܦܝܪܐ. ܐܢܐ ܚܫܒܢ ܐܗܐ ܓܪܓ ܦܝܫܐ ܩܪܝܬܐ ܚܕܟܡܐ ܦܝܫܐ ܝܪܚܐ ܚܕ ܓܗܐ. ܡܪܢ ܩܐ ܕܝܘܟܘܢ. ܐܗܐ ܕܟܬܘܪ ܒܐܡܪ، ܐܝܡܢ ܕܐܡܪܐ ܝܠܗ ܕܐܟܝ ܝܠܗ ܚܒܪܐ ܕܥܓܒܐ. ܣܒܒ ܐܘܐ ܝܠܗ ܚܕ ܣܦܪܐ، ܚܕ ܟܬܒܐ ܝܠܗ، ܩܡܘܕܝ ܕܐܟܝ؟ ܐܢܐ ܒܥܝܢ ܐܡܪܢ، ܗܝ ܕܐܟܝ ܕܝܗ، ܣܒܒ ܠܐ ܝܠܗ ܒܝܕܥܝܐ ܥܕܬܐ ܕܡܕܢܚܐ ܪܘܚܐ ܕܩܘܕܫܐ ܟܐ ܡܪܦܪܦܐ ܓܘܗ. ܣܒܒ ܦܝܫܬܐ ܝܠܗ ܒܢܝܬܐ ܒܒܒܘ̈ܬܐ ܩܕܝܫ̈ܐ، ܐܝܟ ܕܡܘܕܥ ܠܗ ܪܒܝ ܩܫܐ، ܕܡܠܝܐ ܡܢ ܪܘܚܐ ܕܩܘܕܫܐ، ܝܠܗ ܥܩܠܕܪܘܬܐ ܪܘܚܢܝܬܐ. ܒܥܝܐ ܕܒܪܢܫܐ ܠܐ ܡܨܐ ܕܥܠܡܝܐ ܦܪܡܝ ܠܗ ܐܢ ܠܐ ܝܠܗ ܦܝܫܐ ܥܡܝܕܐ، ܠܐ ܝܠܗ ܡܫܝܚܝܐ ܫܪܝܪܐ، ܩܘܒܠܐ ܪܘܚܐ ܕܩܘܕܫܐ. ܦܐ ܐܢܐ ܚܫܒܢ ܗܘ ܦܠܓܐ ܐܚܪܢܐ ܕܩܪܝ ܠܗ ܩܐ ܕܝܘܟܘܢ، ܐܘܦ ܐܢ ܒܚܫܒܢ ܡܫܡܥܝܬܘܢ ܐܠܗ، ܣܒܒ ܐܢܐ ܗܡܘܢܐ ܕܘܠܗ ܬܡܐ ܡܢܕܝܢ̈ܐ ܫܦܝܪ̈ܐ ܐܚܪ̈ܢܐ ܓܘ ܕܐܗܐ ܒܘܨܝܐ ܕܪܒܝ ܩܫܐ. ܐܝܢܐ ܐܢܐ ܡܢܝ ܩܐ ܕܝܘܟܘܢ، ܐܝܟ ܕܐܡܪܬ ܪܒܐ، ܪܒܝ ܩܫܐ ܩܪܐ ܠܗ ܐܘܐ ܟܬܒܐ ܕ400 ܘܪܩܐ. ܘܒܥܝܢ ܡܕܥܢ ܩܐ ܕܝܘܟܘܢ ܐܗܐ ܟܬܒܐ ܕ400 pages ܫܩܝܠܗ ܝܠܗ ܡܢ ܡܒܘܥܐ ܝܢ sources ܩܘܪܒܐ ܠ500، 600 ܟܬܒ̈ܐ. ܘܗܠ ܐܕܝܘܡ ܝܘܡܐ ܐܢܝ ܝܕܘܥܬܢ̈ܐ، ܟܬܒ̈ܐ، ܣܦܪ̈ܐ، ܪܒܐ ܐܝܬ ܠܗܘܢ interest ܩܕ ܟܬܒܝ ܒܘܬ ܥܕܬܐ ܕܡܕܢܚܐ. ܣܒܒ ܪܒܐ ܐܝܬ ܠܗܘܢ ܕܐܡܪܝ، ܪܒܐ ܐܝܬ ܠܗܘܢ ܕܐܡܪܝ ܒܕܘܙܘܬܐ. ܚܕ ܡܢܕܝ ܡܘܕܥ ܠܗ ܪܒܝ ܩܫܐ، ܥܕܢܐ ܕܚܣܝܐ ܢܝܚ ܢܦܫܐ ܡܪܝ ܕܢܚܐ ܐܝܡܢ ܕܝܗܘܐ ܚܝܫܐ ܠܪܘܡ، ܩܐ 1994، ܩܐ ܒܚܫܒܢ to declare a Christological declaration. ܐܡܝܪܗ ܩܐ ܟܢܫܐ ܕܝܗܘܐ ܓܡܝܥܐ ܬܡܐ، ܗܘ ܝܠܗ pope ܐܝܟ ܕܡܘܕܥ ܠܗ ܪܒܝ ܩܫܐ، ܠܐ ܡܕܥ ܐܢ ܐܚܪܬܐ ܐܡܝܪܐ ܗܘܐ ܠܗ، ܐܡܝܪܗ ܒܝܕܥܝܬܘܢ ܡܢܝ ܝܠܗ ܟܠܝܐ ܠܐܟܐ؟ ܐܝܐ ܩܪܝ ܠܗ ܒEnglish rhetorical question، ܠܐ ܝܠܗ ܣܢܝܩܐ ܚܕ ܓܘܘܒ ܡܢܗ، ܐܝܢܐ ܚܕܟܡܐ ܓܗ̈ܐ ܝܠܗ ܒܘܩܪܐ ܕܡܚܙܐ ܚܕ ܥܓܒܐ. ܐܡܝܪܗ ܐܗܐ ܝܠܗ ܡܪܝ ܕܢܚܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܣܗܕ̈ܐ. ܐܝܐ ܩܐ ܟܠܗ ܕܘܢܝܐ ܐܡܝܪܐ ܠܗ John Paul the Second. ܬܡܐ ܥܒܕ ܠܗ ܫܘܪܪܐ ܩܕ ܥܕܬܐ ܕܣܗܕ̈ܐ ܝܠܗ. So، ܐܢܐ ܒܕܘܙܘܬܐ ܪܒܐ ܟܐ ܡܚܒܢ ܩܕ ܫܡܥܢ ܗܕܟܐ ܣܒܒ ܐܗܐ ܝܠܗ ܚܕ ܡܢܕܝ ܒܨܘܪܐ. ܝܘܠܦܢܐ ܡܫܝܚܝܐ ܨܦܝܝ ܝܠܗ ܪܒܐ. ܐܝܢܐ ܓܪܓ ܓܘ ܝܘܠܦܢܐ ܡܫܝܚܝܐ ܦܐܫ ܡܙܝܓܐ ܬܐܘܠܘܓܝܐ ܘܬܫܥܝܬܐ ܕܥܕܬܐ. ܣܒܒ ܓܘܢܩ̈ܐ ܘܚܡܬ̈ܐ ܕܝܢ ܒܐܬܝܐ ܝܢܐ ܠܐܟܐ، you know، ܟܠܗ ܥܘܡܪ̈ܢܐ، ܟܠܗ ܥܕܬ̈ܐ ܕܝܢ ܓܘ ܬܒܝܠ، ܒܫܡܥܐ ܝܢܐ ܡܢ ܟܬܒ̈ܐ ܩܕܝܫ̈ܐ، ܐܝܢܐ ܚܕ ܡܢܕܝ ܒܨܘܪܐ ܝܠܗ ܩܕ ܬܐܘܠܘܓܝܐ ܘܬܫܥܝܬܐ ܕܥܕܬܐ ܦܝܫܐ ܡܘܠܦܬܐ ܩܐ ܕܝܗ ܩܕ ܗܘܐ ܠܗܘܢ ܫܘܗܪܐ ܒܝܗ. ܩܕ ܗܘܐ ܠܗܘܢ ܫܘܗܪܐ ܩܕ ܠܐ ܥܪܩܝ، ܩܕ ܐܬܝ ܟܣܠܗ. ܒܝܕܥܝܬܘܢ ܕܐܟܝ؟ ܣܒܒ ܚܕ ܡܢܕܝ ܙܥܘܪܐ ܒܗܘܝܐ ܝܠܗ، ܠܐ ܝܢܐ ܒܝܕܥܝܐ ܥܕܬܐ، ܠܐ ܝܢܐ ܦܪܡܘܝܐ، ܚܫܐ ܝܢܐ ܩܠܒܐ ܝܢܐ، ܚܫܐ ܝܢܐ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܢ ܦܪܡܝ ܠܗ ܚܕܟܡܐ ܡܟܟܚܝ ܓܢܝ ܐܬܐ ܠܥܕܬܐ، ܣܒܒ ܥܕܢܐ ܕܪܙܐ ܠܐ ܡܨܚ ܡܠܦܚ ܐܝܐ، ܠܐ ܡܨܚ ܦܫܩܚ ܪܙܐ، ܠܐ ܡܨܚ ܦܫܩܚ. ܝܘܠܦܢܐ ܓܘ ܛܟܣܐ ܝܠܗ ܡܢ ܩܪܝܢܐ، ܫܠܝܚ̈ܐ، ܐܘܢܓܠܝܘܢ، ܢܘܗܪܐ ܕܐܘܢܓܠܝܘܢ. ܐܚܪܬܐ ܝܠܗ ܛܟܣܐ، ܝܠܗ ܪܙܐ، ܡܣܩܬܐ ܕܦܓܪܐ ܕܡܐ ܕܡܪܢ ܝܫܘܥ ܡܫܝܚܐ ܠܡܕܒܚܐ، ܩܕ ܐܬܝ ܩܒܠܝ ܠܗ ܘܩܒܠܝ ܚܘܣܝܐ. So، ܠܐ ܝܠܗ ܡܕܪܫܬܐ ܩܕ ܟܠܐ ܟܗܢܐ ܘܝܗܒܠ، ܘܠܐ ܒܥܝ ܫܩܠ ܥܕܢܐ ܡܢ ܕܐܢܝ ܗܕܡ̈ܐ ܒܕܘܙܘܬܐ. ܐܝܢܐ ܐܢܐ ܡܘܚܒ ܠܝ ܪܒܐ ܡܘܕܝ ܪܒܝ ܩܫܐ. Great job، ܪܒܝ ܩܫܐ. ܪܒܐ ܐܢܢܩܝܬܐ ܩܕ ܪܒܝ ܩܫܐ ܦܐܫ ܡܢܗ ܩܐ ܝܘܠܦܢܐ ܡܫܝܚܝܐ. ܠܐ ܐܡܪܝ ܩܐ ܕܝܘܟܘܢ، ܐܘܢ ܐܡܝܪܗ ܩܐ ܕܝܝ، ܐܡܝܪܗ ܐܬܝ ܒܬ ܥܒܕܬ take over ܡܢ ܪܒܝ ܩܫܐ، ܐܬܝ ܒܬ ܥܒܕܬ ܠܗ؟ ܐܡܪܗ ܬܪܝ ܬܠܬܐ ܓܗ̈ܐ. ܐܡܪܝ ܠܐ، ܡܬܒ ܚܕ ܨܝܦܪ ܕܦܢܐ ܬܠܬܐ، ܩܕ ܗܘܝܬ ܠܗ ܗܝܓܗ. ܠܐ، ܐܢܐ ܪܒܐ ܒܚܕܝܐ ܝܘܢ ܐܚܢܢ، ܐܢܐ ܐܬܝܐ ܝܘܢ ܠܐܟܐ ܕܬܡܡܢ ܘܫܪܟܢ ܓܘ ܕܐܗܐ ܬܪܡܝܬܐ ܪܘܚܢܝܬܐ، you know، ܘܐܚܢܢ ܟܠܢ ܐܝܟ ܐܚܘܢܘ̈ܬܐ ܟܗܢ̈ܐ، ܐܝܟ ܕܐܡܪܝ ܟܡܐ ܕܗܘܝ ܪܒܐ ܒܘܫ ܨܦܝܝ، you know, the more the merrier, you know، ܡܐ ܛܒ ܡܐ ܫܦܝܪ. So ܟܠ ܚܕ ܡܢܢ ܒܬ ܥܒܕ ܚܕ ܡܢܕܝ ܠܐܟܐ، you know، ܠܐ ܝܠܗ one man army. ܠܐ ܝܠܗ ܚܕ، you know، ܚܕ ܥܣܟܪ ܕܚܕ ܦܪܨܘܦܐ. So ܐܢܐ ܪܒܐ ܒܚܕܝܐ ܝܘܢ ܡܘܕܝ ܝܠܗ ܥܒܕܐ ܪܒܝ ܩܫܐ. ܐܚܢܢ ܟܠܢ ܝܘܚ on the same side. ܒܝܢܐ؟ ܐܚܢܢ ܟܠܢ ܝܘܚ on the same side. ܗܐ، ܢܝܚܐ ܢܝܚܐ ܚܕ ܨܝܦܪ ܡܙܝܕܚ ܬܘ ܕܟܬܘܪ ܣܝ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܡܝܢ. ܙܡܬܢ ܛܝܒܘܬܟ، ܣܒܥܬܢ ܒܡܪܚܡܢܘܬܟ. ܫܘܒܚܐ ܐܡܝܢܐ ܕܠܐ ܫܪܘܐ ܢܣܒ ܠܗ ܠܐܬܝܬܘܬܟ ܡܫܒܚܬܐ. ܫܒܝܚ ܘܙܐܢ ܟܠ ܛܝܒܘܬܐ ܘܪ̈ܚܡܐ، ܗܫܐ ܘܟܠܙܒܢ ܘܠܥܠܡ. ܐܡܝܢ. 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 ܒܣܡܐ ܓܢܘܟܘܢ، ܒܚܙܚ ܠܗܘܢ ܐܪܒܥܒܫܒܐ ܕܝܠܗ ܒܐܬܝܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܐܝܢܐ ܐܪܒܥܒܫܒܐ ܕܝܠܗ ܒܐܬܝܐ.